ນັ່ງຂັດສະມາທິກໍໄດ້ ນັ່ງພັບພຽບກໍໄດ້. ຄັນບໍ່ຈຳເປັນເຮົາກໍເຊົາເວົ້າເນາະ. ແຕ່ມາວ່າເຮົາຟັງທຳ ຫວ່າງຫັ້ນກໍໄດ້ຄວາມຮູ້ ໄດ້ຄວາມເຂົ້າໃຈໄປຫຼາຍແລ້ວລະ. ອາດຕະມາເລີຍຄິດວ່າບໍ່ເທດດອກ ພາແມ່ອອກນັ່ງສະມາທິຈັກໜ່ອຍກໍຄືຊິດີ. ຟັງສ່ຳນັ້ນເຮົາກໍເຂົ້າໃຈແລ້ວ. ຄວາມຮູ້ເຮົາກໍໄດ້ຫຼາຍຢູ່. ທີ່ຈິງເຮົາຟັງປະຈຳ ປະຈຳ ຢູ່ແຖວນີ້ຢ່າງໜ້ອຍໆກໍສອງສະຖານີ ສາມສະຖານີ ວິທະຍຸທີ່ສົ່ງມາ ໄດ້ຍິນໄດ້ຟັງ ໄດ້ທຳຄວາມເຂົ້າໃຈມາຫຼາຍ. ຍັງຢູ່ຢ່າງດຽວ ຄືການຍົກລະດັບດວງຈິດດວງໃຈເຈົ້າຂອງ ໃຫ້ມັນຢູ່ກັບສິນກັບທຳ. ອາດຕະມາກໍບໍ່ເຂົ້າໃຈທັງໝົດດອກວ່າ ຍາດໂຍມເປັນຈັ່ງໃດ. ການເປັນການຢູ່ ການດຳລົງຈິດດຳລົງໃຈ ມັນເປັນຈັ່ງໃດແດ່? ເພາະວ່າແຕ່ລະໝ່ອງ ແຕ່ລະບ່ອນ ແຕ່ລະຊຸມຊົນ ມັນບໍ່ຄືກັນ. ເທົ່າທີ່ອາດຕະມາເຫັນ ອາດຕະມາວິເຄາະໂດຍຄວາມຮູ້ສຶກ ວ່າມັນບໍ່ເຮັດອີ່ຫຼີປານໃດ. ບໍ່ເວົ້າເຖິງຜູ້ອື່ນນຳເດ້ ເວົ້າເຖິງເຈົ້າຂອງນີ້ເປັນຫຼັກ. ມັນບໍ່ຄ່ອຍໄດ້ເຮັດ. ຄຳວ່າໄດ້ເຮັດນີ້ຄືບໍ່ໄດ້ຝຶກໃຈອີ່ຫຼີ. ບໍ່ໄດ້ຝຶກປ່ອຍຝຶກວາງ ເຮັດໄປຕາມເລື່ອງຊື່ໆ ເອົາແຕ່ບຸນ ເອີ້ນວ່າເອົາບຸນ ແຕ່ວ່າມັນບໍ່ລະບາບພໍປານໃດ. ບຸນກໍເຮັດ ບາບກໍທຳ. ສັດທັງຫຼາຍຈຶ່ງວຽນວ່າຍຕາຍເກີດບໍ່ຈົບບໍ່ສິ້ນ. ຄືເຮົາໃນງານນີ້ ອັນນີ້ເປັນຕາໜ້າອະນຸໂມທະນາສາທຸ ຕັ້ງໃຈກັນອີ່ຫຼີ. ໂຍມແມ່ອອກພໍ່ອອກເພິ່ນໄປນິມົນແຕ່ດົນໆ. ຄັນຕາມທຳມະດາອາດຕະມາກໍລືມ ມັນລືມຊຸມື້ ຄືບໍ່ຫົວຊາແລ້ວນະຕອນນີ້ ບໍ່ຄ່ອຍຫົວຊານຳງານຊິໄປ. ພໍປະຕິເສດກໍປະຕິເສດເຊິ່ງໆໜ້າ ເລີ່ມບໍ່ຄືເກົ່າແລ້ວລະ. ປະຕິເສດແບບບໍ່ເກງໃຈ ຂືນບໍ່ໄດ້ກໍຮັບ ຮັບແລ້ວກໍທຳທ່າລືມ ຂີ້ຄ້ານນະໂຍມ. ຄິດວ່າມັນສ່ຳເກົ່າ ເທດແລ້ວກໍສ່ຳເກົ່າ ເຈົ້າຂອງກໍເມື່ອຍຊື່ໆ ໃກ້ຊິຕາຍໄປຊຸມື້ ກໍຈັກຊິຫ້າວໄປເຮັດຫຍັງ ຄິດວ່າຈັ່ງຊີ້ແໝ. ຢາກຢູ່ຜູ້ດຽວ ວັດກໍຢາກຢູ່ຜູ້ດຽວ ໄລ່ໜີໝົດ ຍາດໂຍມກໍໄລ່ໜີໝົດ ໄລ່ອອກຈາກວັດ ໜີໄປໃສກໍໄປ ດີກໍໄປດີຊະ ຂີ້ຮ້າຍກໍໄປຕາມຢາກຂີ້ຮ້າຍໂລດ. ມາທຳທ່າຄືຫຼາຍວ່າ ວ່າມີເງິນມີທອງ ອັນນັ້ນອັນນີ້ ອາດຕະມາກໍໄລ່ໜີໝົດ. ມື້ເຊົ້າກໍບໍ່ໄດ້ໄລ່ອີ່ຫຼີດອກ ເວົ້າໃຫ້ຟັງ ຢາກຢູ່ຜູ້ດຽວ ພາກັນໜີຊະໄປ. ພະເນນກໍຕັດອອກໝົດ. ນ້ອງນຸ່ງ ເຂົາເອີ້ນວ່າລູກສິດລູກຫາ ອາດຕະມາບໍ່ກ້າເອີ້ນ ເພາະວ່າເຈົ້າຂອງບໍ່ພໍເປັນອາຈານໃຜ. ເຄີຍດູແລກັນມາ 10 ປີ 10 ກວ່າປີ ເກົ້າວັດ 10 ວັດ ກໍບອກວ່າຂາດກັນເດີບັດນີ້ ຕັດຂາດກັນໝົດ ຢ່າມາກ່ຽວຂ້ອງກັນອີກ. ຄວາມຄິດຊິຢູ່ແຄ່ຮົ້ວ ໃນຮົ້ວວັດໂນນກຸດົມເທົ່ານັ້ນ. ຈາກນັ້ນກໍຊິບໍ່ຄິດຮອດຜູ້ໃດ ບໍ່ໄປເວົ້ານຳຜູ້ໃດ ແລ້ວແຕ່ໃຜຊິດີຊິຊົ່ວ. ມັນມີຄວາມຮູ້ສຶກວ່າ ໂລກນີ້ມັນຄືລະຄອນ. ຈິງໆ ພະພຸດທະເຈົ້າກໍບອກວ່າ ໂລກມັນເປັນໂຮງລະຄອນ ເປັນແດນອຸບັດການຂອງບຸນ ແລະ ບາບ, ຄົນດີຄົນຊົ່ວ. ໂຕເຮົາກໍສະແດງລະຄອນ ຕັ້ງແຕ່ເດັກນ້ອຍ, ເດັກທາລົກ, ໄວລຸ້ນໜຸ່ມສາວ, ເປັນຄົນເຖົ້າຄົນແກ່, ເປັນໄວກາງຄົນ, ຈົນຄົນເຈັບ, ຄົນປ່ວຍ, ຄົນຕາຍ, ຄົນຮ້ອງໄຫ້, ຄົນຫົວເລາະ, ໂຕໂກງ, ພະເອກ, ນາງເອກ, ກິເລດໃສ່ຫົວ ໃຫ້ສະແດງທ່າທາງຂຶ້ນໄປ. ຄັນຜູ້ມີທຳ ກໍສະແດງບົດບາດນັ້ນ ດ້ວຍຄວາມເຂົ້າໃຈ, ດ້ວຍຄວາມຖືກຕ້ອງຕາມໜ້າທີ່. ແຕ່ວ່າຖ້າມັນບໍ່ເຂົ້າໃຈລະ? ບໍ່ເຂົ້າໃຈໃນເງື່ອນໄຂຂອງທຳ, ແຕ່ມັນເຂົ້າໃຈສະແດງ, ເຂົ້າໃຈຫຼິ້ນ, ກໍຄິດວ່າຕົວະຜູ້ອື່ນ, ຕົບຕາຜູ້ອື່ນ, ແຕ່ຈິງໆ ກຳລັງຫຼິ້ນຕະຫຼົກກັບເຈົ້າຂອງ. ເວົ້າຈັ່ງຊີ້ໂຍມຊິເຂົ້າໃຈທັນຫຼືບໍ່ກໍບໍ່ຈັກ. ອາດຕະມາເຫັນວ່າ ເວລານີ້ຄົນມັນຕົວະກັນຫຼາຍ, ມັນຂີ້ຕົວະ. ແມ່ນຫຼືບໍ່ແມ່ນ ອາດຕະມາກໍບໍ່ຮູ້ເດ້, ແຕ່ວ່າດ້ວຍຄວາມເຂົ້າໃຈເຫັນຈັ່ງຊັ້ນ. ໂຍມຕົວະກັນມັນກໍພໍຟັງ ເພາະວ່າໂຍມ, ແຕ່ວ່າພະຕົວະໂຍມມັນເປັນຕາຊັງ. ຕົວະ ຕົວະ. ຄັນພະອີ່ຫຼີບໍ່ຕົວະດອກ, ແຕ່ວ່າຄົນຫົ່ມຜ້າເຫຼືອງມັນຕົວະຄົນ. ເຮັດຈັ່ງໃດກໍໄດ້ ວ່າແຕ່ໃຫ້ໄດ້ມາເຊິ່ງແກ້ວແຫວນເງິນທອງ, ອຳນາດວາສະໜາ, ຊື່ສຽງ, ຍົດ, ບໍລິວານ, ລືມສະໜິດວ່າບາບ ບາບມີບຸນມີ, ຊາດໜ້າຊາດກ່ອນນະລົກສະຫວັນມີ. ລືມນຶກເຖິງຄຳສອນພະພຸດທະເຈົ້າ ທີ່ເປັນສັດຈະ ເປັນຄວາມຈິງ. ບໍ່ໄດ້ຕັ້ງໃຈວ່າຊິຮັກສາ, ບໍ່ໄດ້ຕັ້ງໃຈວ່າຊິສືບທອດຄຳສອນຂອງພະພຸດທະອົງດ້ວຍຄວາມເຄົາລົບ. ສືບທອດຄຳສອນຂອງພະພຸດທະເຈົ້າດ້ວຍຄວາມເຄົາລົບ, ດ້ວຍຄວາມເທີດທູນ, ດ້ວຍຄວາມສັກກາລະບູຊາ. ມື້ໜຶ່ງ ອາດຕະມາວ່າອາດຕະມາບໍ່ຄືເກົ່າໂຍມ, ໃກ້ຊິປ່ວງແລ້ວລະເບິ່ງຊົງ. ມື້ໜຶ່ງໄປຮ່ວມງານ ຄູບາອາຈານກໍຫຼາຍຫຼາຍ, ນັ່ງເບິ່ງແລ້ວກໍຄິດ, ຄວາມຄິດນະໂຍມ ໄລ່ມາຕັ້ງແຕ່ຫົວເລີຍ. ອົງນີ້ກໍຕົກນະລົກ, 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 ອົງນີ້ກໍຕົກນະລົກ. ໄລ່ມາຈົນຮອດເຈົ້າຂອງ, ອົງນີ້ກໍຕົກນະລົກ. ເປັນຫຍັງ? ເພາະຄວາມບໍ່ຊື່. ເຮົາສວດມົນຫວ່າງແລງ ສຸປະຕິປັນໂນ ປະຕິບັດດີ. ພະສົງສາວົກຂອງພະຜູ້ມີພະພາກເຈົ້າປະຕິບັດດີແລ້ວ. ອຸຊຸປະຕິປັນໂນ ພະສົງສາວົກຂອງພະຜູ້ມີພະພາກເຈົ້າປະຕິບັດຕົງແລ້ວ. ຍາຍະປະຕິປັນໂນ ສົງສາວົກຂອງພະຜູ້ມີພະພາກເຈົ້າປະຕິບັດເພື່ອຮູ້ທຳເປັນເຄື່ອງອອກຈາກທຸກ. ສາມີຈິປະຕິປັນໂນ ສົງສາວົກຂອງພະຜູ້ມີພະພາກເຈົ້າປະຕິບັດສົມຄວນແກ່ການຕ້ອນຮັບ, ແກ່ການກາບໄຫວ້. ແຕ່ວ່າເບິ່ງເຂົ້າໄປເລິກໆ ບໍ່ແມ່ນ ບໍ່ແມ່ນ. ຢ່າວ່າແຕ່ 227 ເລີຍ, ຕັ້ງແຕ່ຫ້າຂໍ້ກໍບໍ່ຄົບ. ອາດຕະມານີ້ຜູ້ໜຶ່ງ ບໍ່ຄົບນະໂຍມ. ກໍເລີຍວ່າ ໂອ້ຍ ຄືເປັນຕາບາບແທ້ນໍ. ເວົ້າຈັ່ງຊີ້ ຍາດໂຍມກໍຢ່າຕົກໃຈເດ້, ຢ່າຫໍ່ຫ່ຽວ. ໂຍມມັນໄດ້ບຸນຫຼາຍກວ່າພະຢູ່ແລ້ວ. ເວົ້າແນວນີ້ ຄູບາກໍຢ່າຄຽດ. ຄິດ ເວົ້າແລ້ວໃຫ້ຄິດ. ໂຍມຫາກິນເອງເດ້. ເຂົ້າເຈົ້າຂອງ, ນ້ຳເຈົ້າຂອງ, ຜັກເຈົ້າຂອງ, ໝາກໄມ້ເຈົ້າຂອງ. ແຕ່ວ່າພະເນນບໍ່ມີຂອງເຈົ້າຂອງຈັກຢ່າງ, ອາໄສພະພຸດທະເຈົ້າ. ສິກຂາສາຊີວະສະມາປັນນາ ເຖິງພ້ອມດ້ວຍສິກຂາ ແລະ ທຳ ເປັນເຄື່ອງລ້ຽງຊີວິດຂອງພິກສຸທັງຫຼາຍ. ຄັນບໍ່ມີສິນບໍ່ມີທຳ ກາຍເປັນໂຈນ. ໄຖຍະບໍລິໂພກ ຊິເຮັດຈັ່ງໃດກໍແລ້ວແຕ່, ຍາດໂຍມຊິຫຼັ່ງໄຫຼໄປເປັນໝື່ນເປັນແສນຄົນກໍຕາມ, ເຈົ້າກໍກາຍເປັນໂຈນຢູ່ຄືເກົ່າ. ຄັນຖ້າບໍ່ເອົາສິນເອົາທຳເປັນທີ່ຕັ້ງ, ການເຮັດບຸນເຮັດທານ ຍາດໂຍມເຮັດດ້ວຍສັດທາອີ່ຫຼີອີ່ຫຼໍ. ນີ້ຄືງານນີ້ ຕັ້ງໃຈເປັນແຮມເດືອນແຮມປີເດ້. ຜູ້ທີ່ມາຮ່ວມຄືກັນ ຕັ້ງໃຈເປັນແຮມເດືອນແຮມປີ, ເປັນພີ່ເປັນນ້ອງໃນສາຍທຳ. ໄດ້ຄົບຄ້າສະມາຄົມ ຖືກໃຈກັນ, ໄວ້ໃຈກັນ, ເຊື່ອໃຈກັນ, ມາຮ່ວມອະນຸໂມທະນາ, ແຕ່ງຊຸດຂາວ, ມາສະມາທານສິນ, ທຳວັດ, ສວດມົນ, ຟັງເທດ, ຟັງທຳ, ຈະເລີນສະມາທິພາວະນາຄວບຄູ່, ຫວັງໃຫ້ເກີດບຸນເກີດກຸສົນກັບຕົນເອງສາກ່ອນ. ເຮັດບຸນອຸທິດ ກໍຄືການສ້າງບຸນໃຫ້ມັນເກີດ, ເກີດກັບເຈົ້າຂອງ, ກັບໂຕໂຍມສູ່ຄົນນະ. ເຈົ້າພາບຫຼັກໆ ກໍຄືຜູ້ມີຊື່ໃນກາດ, ແຕ່ວ່າເຈົ້າພາບສົມທົບ ກໍຄືຍາດໂຍມສູ່ຄົນເດ້. ເຮົາເປັນເຈົ້າພາບສູ່ຄົນ, ທຸກຄົນຄືພີ່ຄືນ້ອງ. ຈິງໆ ກໍບໍ່ມີຜູ້ອື່ນດອກ. ພະພຸດທະເຈົ້າເພິ່ນບອກວ່າ ໃນວັດຕະສົງສານນີ້ ไม่มีใครเลยที่ไม่เคยเป็นพ่อเป็นแม่ ไม่มีใครเลยที่ไม่เคยเป็นพี่เป็นน้อง เป็นญาติร่วมสายโลหิต ไม่มีใครเลยที่ไม่เคยเกิดเป็นสามีภรรยากันมาก่อน แมงไม้ที่ตอมหลอดไฟ ดีดลิงเร่ไร้ที่ส่งเสียง ເຮົາໄດ້ຍິນກິດແກດ ກິດແກດ ກິດແກດຢູ່ນີ້ ເຂົາກໍເຄີຍເປັນພໍ່ເປັນແມ່ ເປັນພີ່ເປັນນ້ອງ ເປັນຜົວເປັນເມຍ ເປັນຍາດຮ່ວມສາຍໂລຫິດເຮົາມາພຸ້ນ ຕັ້ງແຕ່ນະລົກອະເວຈີຈົນເຖິງພະວັກກະພົມພຸ້ນ. ແຕ່ເນື່ອງຈາກແຕ່ລະຄົນ ແຕ່ລະຊີວິດ ແຕ່ລະດວງຈິດ ສ້າງບາບສ້າງບຸນມາຕ່າງກັນ. ຜູ້ປະໝາດຫຼາຍ ສ້າງບາບຫຼາຍ ພຸ້ນ ໄປຢູ່ນະລົກພຸ້ນ. ລອງລົງມາເປັນເປດອະສຸລະກາຍ, ຜູ້ບາບໜ້ອຍຈັກໜ່ອຍເປັນສັດເດຍລະສານ, ບາບໜ້ອຍກວ່ານັ້ນອີກ ເກີດມາເປັນຄົນຄືກັນ. ເປັນຄົນພິກົນພິການ ແຂ້ງຂາບໍ່ດີ ຫູຕາບໍ່ດີ ຍາກຈົນຂົ້ນແຄ້ນ. ຜູ້ບຸນຫຼາຍຈັກໜ່ອຍ ເກີດມາເປັນຄົນຄືກັນ ຮູບຮ່າງດີ ໜ້າຕາດີ ຜິວພັນດີ ຖານະດີ ສະຕິປັນຍາດີ ໂລກໄພໄຂ້ເຈັບໜ້ອຍ ອາຍຸຍືນ. ຜູ້ບຸນຫຼາຍຂຶ້ນໄປເປັນພິເສດ ເປັນເທວະດາ ເປັນພົມ. ເຮົາລະ ກະສ່ຳເຮົານີ້ລະ ບຸນໜ້ອຍກະສ່ຳນີ້ ບຸນຫຼາຍກະສ່ຳນີ້ ແຕ່ວ່າກໍໂຊກດີຫຼາຍ ບາດນີ້ເກີດມາເປັນຄົນແລ້ວ ເກີດມາເປັນຄົນໄທ ໄດ້ພໍ້ພະພຸດທະສາສະໜາ ເກີດໃນບ້ານທີ່ມີວັດມີວາ ມີຄູບາອາຈານຈູງໃສ່ສິນໃສ່ທຳ. ຍາດໂຍມເອງກໍເປັນຜູ້ບໍ່ປະໝາດ ມີຄວາມເຊື່ອ ມີຄວາມສັດທາ ມີຄວາມເຂົ້າໃຈ ໃນຫຼັກທຳຄຳສອນຂອງອົງສົມເດັດພະບໍລົມສາສະດາ. ເວລາຄຶດຮອດພໍ່ ຄຶດຮອດແມ່ ຜູ້ມີພະຄຸນທີ່ລ້ຽງມາພາໃຫຍ່ ໝົດທຸກສິ່ງທຸກຢ່າງ ມີຄວາມຮັກ ມີຄວາມຫ່ວງໃຍ ວາງອະນາຄົດໃຫ້ເຮົາ. ຄືເຮົາຟັງເທດໄປວ່າງຫັ້ນ ຄູບາອາຈານເພິ່ນເວົ້າໃຫ້ຟັງໝົດລະ. ຖືວ່າບຸນຫຼາຍເດ້. ເຮົາຟັງເທດຟັງທຳເຂົ້າໃຈ ໄດ້ເກີດສັດທາ ແລ້ວກໍມີປັນຍາໃນການເຮັດການທຳ. ບໍ່ເຮັດຕາມໃຈເຈົ້າຂອງຄຶດ, ບໍ່ເຮັດຕາມຄວາມຮູ້ສຶກຂອງສັງຄົມ. ບ້ານເມືອງເຂົາພາເຮັດ ຂ້າສັດຕັດຊີວິດ ລ້ຽງເຫຼົ້າລ້ຽງຢາ, ມີມະຫໍລະສົບທີ່ຍົວະຍ້ອມມອມເມົາ, ປຸກເລົ້າບາບອະກຸສົນ, ກະຕຸ້ນກິເລດໃຫ້ຜຸດຂຶ້ນໃນຈິດໃນໃຈເຮົາເອງ, ໃນຈິດໃນໃຈລູກຫຼານ. ມີປັນຍາບໍ່ເຮັດຈັ່ງຊັ້ນ. ນິມົນຄູບາອາຈານມາພາທຳວັດ. ອາດຕະມາຂີ່ລົດຜ່ານມາກໍດີໃຈນຳເດ້. ເຫັນເຮົາທຳວັດຢູ່ ສ່ຳນັ້ນມັນກໍພໍດອກໂຍມ. ຄັນຊິເວົ້າວ່າສ່ຳເອົາບຸນໃຫ້ພໍ່ໃຫ້ແມ່ ປຽບເຂົາເຮັດໝົດເງິນເປັນແສນເປັນລ້ານ, ລ້ຽງເຫຼົ້າລ້ຽງຢາ, ຂ້າງົວຂ້າໝູສູ່ກັນກິນ. ສ່ຳເຮົາທຳວັດແລ້ວ ແລ້ວກໍພາກັນໜີໄປນອນ ມັນກໍໄດ້ຫຼາຍກວ່າຊຸມໝູ່ນັ້ນຮ້ອຍເທົ່າພັນເທົ່າແລ້ວລະ. ບໍ່ຕ້ອງເວົ້າເຖິງມາຢູ່ເດິກປານນີ້ເດ້. ນີ້ໝາຍເຖິງບຸນ. ອັນເວົ້າຫວ່າງຫັ້ນວ່າ ແມ່ນເຮົາຊິທຳວັດແລ້ວກໍພໍ ໜີໄປນອນຊະ, ມັນກໍໄດ້ຫຼາຍຢູ່ ແຕ່ມັນບໍ່ພໍ, ບໍ່ພໍຊິຄຸ້ມຈິດຄຸ້ມໃຈດອກ. ເປັນຫຍັງຈັ່ງວ່າຈັ່ງຊັ້ນ? ເພາະເຮົາຍັງຊິເດີນທາງອີກຢູ່. ມັນໄດ້ຫຼາຍພຽງແຄ່ວ່າຊະນະການເຮັດບຸນແບບນັ້ນ, ແຕ່ວ່າການຊິເດີນທາງຕໍ່ໄປໃນມື້ຂ້າງໜ້າ, ໂຕເຮົາເອງກໍຕາມ, ບໍ່ຈົບງ່າຍໆ ການວຽນວ່າຍຕາຍເກີດ. ຖ້າຫາກວ່າເຮົາຍັງປິດປະຕູອະບາຍບໍ່ໄດ້, ປິດນະລົກບໍ່ໄດ້, ປິດເປດບໍ່ໄດ້, ອະສຸລະກາຍ, ສັດເດຍລະສານບໍ່ໄດ້, ບໍ່ປອດໄພອະໂຍມ. ຕາຢ້ານ, ຕາຢ້ານ. ຄັນເຮົາເບິ່ງເຖິງລາຍລະອຽດໃນຄຳສອນພະພຸດທະເຈົ້ານີ້ ມັນເປັນຕາຢ້ານ. ອາດຕະມາເທດດູໆ ເຮົາກໍຈະໄດ້ຍິນໃນວິທະຍຸ, ດົງຍາງກໍຈະເປີດຢູ່. ບໍ່ໄດ້ເວົ້າເອົາເອງເດ້, ນຶກເຖິງຄຳຕັດພະພຸດທະເຈົ້າ ທີ່ເຮົາໄດ້ຍິນດູໆດອກ. ເຕົ່າຕາບອດນີ້ເຮົາກໍຟັງຈົນເຂົ້າໃຈ. ຄົນເຮົາເວລາຕາຍຈາກໂລກນີ້ ໂອກາດຊິກັບມາເກີດເປັນຄົນ ມັນມີໜ້ອຍສ່ຳກັບຂົນງົວ, ສ່ຳກັບເຂົາງົວ ຊິໄດ້ເກີດເປັນຄົນນີ້ ມີໜ້ອຍສ່ຳເຂົາງົວ. ງົວໂຕໜຶ່ງມີເຂົາສອງເຂົາ, ແຕ່ຊິໄປຕົກນະລົກ ເປດ ອະສຸລະກາຍ ສັດເດຍລະສານ ຫຼາຍສ່ຳ ກັບຂົນງົວ ອັນນີ້ກໍອີກອັນໜຶ່ງ. ແຕ່ໝ່ອງເປັນຕາງຶດກວ່ານັ້ນ ພະພຸດທະເຈົ້າເອົານິ້ວມືນິ້ວດຽວນີ້ ຕັດເລັບສັ້ນໆສະເໝີເນື້ອ ຈິກດິນ ດິນກໍຕິດຂຶ້ນມາໃນເລັບ ມັນຊິຈັກໝື່ນເມັດຄັນຢ່າງຫຼາຍ. ຖາມວ່າລະຫວ່າງດິນໃນເລັບນີ້ ຖາມພະ ດູກ່ອນພິກສຸທັງຫຼາຍ ລະຫວ່າງເມັດດິນທີ່ຕິດໃນເລັບເຮົາຕະຖາຄົດ ກັບເມັດດິນໃນພູເຂົາຫິມາໄລ ອັນໄຫນມາກກວ່າກັນ? ມັນກໍເຫັນຊັດ ພະພິກສຸເພິ່ນກໍຕອບງ່າຍໆ ຂ້າແຕ່ພະອົງຜູ້ຈະເລີນ ເມັດດິນໃນເລັບຂອງພະອົງນັ້ນ ມີນ້ອຍນິດດຽວ ໄມ່ສາມາດຈະປຽບທຽບໄດ້ກັບເມັດດິນໃນພູເຂົາຫິມາໄລ. ພໍແຕ່ວ່າຈັ່ງຊັ້ນ ພະພຸດທະເຈົ້າເພິ່ນບອກວ່າ ດູກ່ອນພິກສຸທັງຫຼາຍ ฉัນໃດກໍฉัນນັ້ນ ສັດທັງຫຼາຍເມື່ອກາຍແຕກຕາຍຈາກຄວາມເປັນມະນຸດໃນຊາດນີ້ແລ້ວ ໂອກາດຈະໄດ້ກັບມາເກີດເປັນມະນຸດອີກໃນຊາດຕໍ່ໆໄປນີ້ ມີນ້ອຍນິດດຽວເໝືອນກັບດິນທີ່ຕິດໃນເລັບເຮົາຕະຖາຄົດ. ແຕ່ສ່ວນໃຫຍ່ຈະໄປແອອັດຍັດຍຽດກັນຢູ່ໃນນະລົກບ້າງ ເປດບ້າງ ອະສຸລະກາຍບ້າງ ສັດເດຍລະສານບ້າງ ມາກມາຍເໝືອນເມັດດິນໃນພູເຂົາຫິມາໄລ. ໂຍມວ່າມັນສ່ຳໃດ? ພູເຂົາຫິມາໄລເປັນພູເຂົາທີ່ສູງທີ່ສຸດໃນໂລກ. ປະສາຫຍັງກັບດິນທີ່ຕິດເລັບ? ອາດຕະມາກໍວ່າມັນບໍ່ບາບດອກ ຄັນບໍ່ເຊື່ອພະພຸດທະເຈົ້າ. ຟັງຄວາມເວົ້າເພິ່ນແລ້ວກໍມານ້ອມເບິ່ງໃຈເຮົາບັດນີ້. ຄວາມຄິດ ຄວາມອ່ານ ຄວາມຮູ້ສຶກ ການກະທຳທາງກາຍ ວາຈາ ໃຈ ທີ່ເຖິງພ້ອມໂດຍເຈດຕະນາ. ຄົນເຂົາໄດ້ດີນີ້ ເຮົາອະນຸໂມທະນາຫຼາຍ ຫຼື ອິດສາຫຼາຍ? ສັນລະເສີນຄົນ ຍ້ອງຄົນດ້ວຍຄວາມຈິງໃຈ ກັບເວົ້າດ້ວຍຄວາມແຂ່ງດີແຂ່ງເດັ່ນ ອັນໃດຫຼາຍກວ່າກັນ? ເຫັນບໍ່? ໃຈເຮົາເດ້. ຄຳເວົ້າຄຳຈາ ເປັນໄປເພື່ອຄວາມຮັກ ຄວາມສະໝັກສະໝານສາມັກຄີ ສັນລະເສີນຍົກຍ້ອງດ້ວຍຄວາມຈິງໃຈ ກັບການຕິฉิນນິນທາວ່າຮ້າຍປ້າຍສີ ເວົ້າພື້ນທານຂວັນ ຍຸຍົງໃຫ້ແຕກຮ້າວສາມັກຄີ ອັນໃດຫຼາຍກວ່າກັນ? ການກະທຳທາງກາຍຊ່ອຍເຫຼືອເກື້ອກູນ ກັບການບຽດບຽນຂົ່ມເຫງເຂັ່ນຂ້າ ອັນໃດຫຼາຍກວ່າກັນ? ອັນນີ້ເຮົາບໍ່ຮູ້ດອກ ຄົນອື່ນທີ່ເຂົາເຈົ້າບໍ່ສົນໃຈກັບສິນກັບທຳ ພວກທີ່ບໍ່ເຊື່ອເລີຍ ບໍ່ສົນໃຈກັບບາບກັບບຸນກັບສາສະໜາເລີຍ ບໍ່ຕ້ອງໄປເວົ້າເຖິງ. ເວົ້າເຖິງເຮົາຊຸມມັກສິນມັກທຳ ໄປວັດໄປວາ ນຸ່ງຂາວຫົ່ມຂາວນີ້ ໂກນຫົວບວດຊີ ບວດພະບວດເນນ ເບິ່ງເອົາສ່ຳນີ້. ອາດຕະມາໄດ້ຍິນຊຸມື້ຊຸມື້ ຈົນສະຫຼົດສັງເວດບັກໃຫຍ່. ໄປປາຍປີວ່າຫັ້ນ ຈົນອາດຕະມາຕັດສິນໃຈເລີກ ເລີກ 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 ເລີກ. ງານປະລິວາດນີ້ເຊົາຈັດ ງານປະຕິບັດທຳເຊົາ ບໍ່ເປັນປະໂຫຍດຫຍັງດອກ ໄດ້ແຕ່ເງິນນັ້ນລະ ຫາໄດ້ ຄິດວ່າຈັ່ງຊັ້ນ ໄດ້ແຕ່ເງິນກັບຄຳຍ້ອງ ຊຸມບໍ່ຮູ້ເຂົາກໍວ່າດີຊື່ໆ ແຕ່ໂຕເຈົ້າຂອງຮູ້ຈັກຫຍັງ? ຄິດປານນັ້ນນະໂຍມ. ເຫັນການເປັນຢູ່ຂອງໂລກຂອງສັງຄົມ ເຫັນຄວາມເປັນໄປໃນວິຖີຊີວິດ ເປັນຫຍັງຈຶ່ງເປັນຈັ່ງຊັ້ນ? ມັນເຂົ້າໄປກວນພະກວນເນນເດ້ ມັນໄປທາງໂທລະສັບເດ້ ທາງເຟສ ທາງລາຍ ຫຼິ້ນໂດຍເຜີໂດຍປະໝາດ. ພະບາງອົງເຂົາເຈົ້າກໍຊື່ ເປັນຄົນຊື່ ກ້າເວົ້າ ກ້າຍອມຮັບ ມາເວົ້າໃຫ້ຟັງ ມັນເປັນຫຍັງແດ່ ໃນເຟສ ໃນລາຍ ທີ່ພາກັນໄປຫຼິ້ນສື່ສານ. ໂຍມບາງຄົນກໍໄປແອບເບິ່ງ ໄປຈອບເບິ່ງ ເຂົາວ່າມັນມີວິທີຈອບຢູ່ ພະອົງນັ້ນ ຄູບາອາຈານອົງນີ້ ເປັນຈັ່ງໃດ ໂພສຂໍ້ຄວາມຈັ່ງໃດ ແຕ່ລະມື້ແຕ່ລະເວັນ. ໂອ້ຍ ເລີຍເກີດສະຫຼົດສັງເວດບັກຢ່າງຄັກ. ພໍແຕ່ຄິດຈັ່ງຊັ້ນ ກໍນຶກເຖິງຄຳຕັດພະພຸດທະເຈົ້າທີ່ຍົກຕົວຢ່າງວ່າງຫັ້ນລະ. ໂຍມກໍບໍ່ໄດ້ຢ້ານພະຄືກັນເດ້. ແມ່ອອກ ພໍ່ອອກ ພໍ່ອອກບໍ່ປານໃດ ແຕ່ວ່າແມ່ອອກນີ້ກໍບໍ່ໄດ້ຢ້ານ. ສົ່ງຂໍ້ຄວາມຫາຄູບາກໍເວົ້າໄປສາລະພັດແນວຢາກເວົ້າລະ. ໂອ້ ບໍ່ແປກ ກໍເລີຍນຶກເຖິງສະໄໝຄັ້ງພຸດທະການ ພະເປັນລູກ ລູກເປັນພິກສຸ ແມ່ເປັນພິກສຸນີ ບໍ່ແປກ. ກິເລດມັນຮຸນແຮງ ຄວາມໃກ້ຊິດ ຄວາມຄຸ້ນເຄີຍ ເຮັດໃຫ້ເສຍບັກຫຼາຍ. ກໍເລີຍມາເບິ່ງວ່າ ມັນຊິໄປໃສບາດນີ້. ຈັ່ງວ່າຖາມຍາດຖາມໂຍມບ່ອຍໆ ແລ້ວກໍບອກຍາດໂຍມສະເໝີໆວ່າ ຮັກເຈົ້າຂອງບໍ່? ໃຫ້ຮັກເຈົ້າຂອງຫຼາຍໆເດີ້ ຮູ້ຕົນເຈົ້າຂອງຫຼາຍໆ ຫ່ວງໃຍເຈົ້າຂອງຫຼາຍໆ. ຄຳວ່າຮູ້ຕົນເຈົ້າຂອງ ຮັກເຈົ້າຂອງ ຫ່ວງໃຍເຈົ້າຂອງນີ້ ຢ່າຫ່ວງຮ່າງກາຍຫຼາຍກວ່າຈິດວິນຍານ. ຊຸມື້ຄົນດູແລສຸຂະພາບຮ່າງກາຍດີ ຫາແນວກິນດີໆ ຢູ່ໝ່ອງສຳບາຍ ເສື້ອຜ້າໜ້າແພດີໆ ຢາບຳລຸງ ຢາຮັກສາ ເຂົາມີຮອດຄອດຊະລໍໄວ. ຫວ່າງມື້ກ່ອນນີ້ບໍ ມື້ວານບໍ່ຈັກ ຈື່ບໍ່ໄດ້ ຄວາມຈຳອາດຕະມາເສຍໄປອີກລະ. ປີກາຍເຂົາວ່າເປັນຄວາມຈຳເສື່ອມ ມັນກັບມາເສື່ອມອີກລະ ກະຊ່າງມັນເຖາະ. ເຂົາເຈົ້າມາເປັນໝໍດອກ ໝໍສອງສາມຄົນ. ມື້ວັນທີ 31 ຄືຊວນມາສວດມົນ ສຸດທ້າຍວ່າບໍ່ໄດ້ຢູ່ ໄປຮຽນຄອດ ເຂົ້າຄອດອົບຮົມພິເສດ ຄອດຊະລໍໄວ. ກະແມ່ນ ຄົນຊຸມື້ພະຍາຍາມຊິຕໍ່ສູ້ກັບທຳມະຊາດ ຕໍ່ສູ້ກັບຄວາມຈິງ. ເລີ່ມຕັ້ງແຕ່ຕໍ່ສູ້ກັບຄວາມແກ່ ຄວາມເຖົ້າ ບໍ່ຍອມງ່າຍເດ້. ຕັ້ງແຕ່ຜົມກໍບໍ່ຍອມໃຫ້ຫງອກ ມັນຫງອກກໍຍອມ ກໍແມ່ນຢູ່ ຢາກໃຫ້ມັນງາມກໍບໍ່ເປັນຫຍັງ. ໜັງຫ່ຽວກໍເຮັດໃຫ້ມັນບໍ່ຫ່ຽວ ກໍແລ້ວແຕ່ຊິຫາວິທີ. ເຂົາວ່າສີດ ສີດໜ້າ ສີດຄາງ ສີດດັງ ໝົດຊຸແນວ. ອັນນີ້ກໍຕໍ່ສູ້ກັບຄວາມເຖົ້າເດ້ ຕໍ່ສູ້ກັບຄວາມເຈັບ ກັບຄວາມຕາຍ. ຈັກເລືອດ ຈັກນ້ຳເກືອ ໃສ່ອອກຊີເຈນ. ຜູ້ບາງຄົນຕາມທຳມະຊາດກໍຕາຍແຕ່ເຫິງ ແຕ່ວ່າເອົາເຄື່ອງຊ່ອຍໄວ້ ຄອມພິວເຕີຊ່ອຍໄວ້ ແຕ່ບັດສຸດທ້າຍກໍສູ້ບໍ່ໄດ້ຄືເກົ່າ. ພະພຸດທະເຈົ້າສອນໃຫ້ພິຈາລະນາ ມີຄວາມເກີດ ຄວາມເກີດເປັນທຸກ ເກີດແລ້ວກໍມີຄວາມແກ່ເປັນທຳມະດາ ແຕ່ຄວາມແກ່ນັ້ນກໍເປັນທຸກ ມີຄວາມເຈັບໄຂ້ເປັນທຳມະດາ ຄວາມເຈັບໄຂ້ນັ້ນກໍເປັນທຸກ ມີຄວາມພລັດພາກເປັນທຳມະດາ ຈາກສິ່ງຮັກສິ່ງແພງ ແ ຕ່ຄວາມພັດພາກນັ້ນກໍເປັນທຳມະດາ, ທຸກຄົນຕ້ອງພັດພາກ, ມີຄວາມຕາຍເປັນທຳມະດາ. ທຸກຄົນກໍໜີບໍ່ພົ້ນ. ພະພຸດທະອົງຈຶ່ງສອນໃຫ້ເຮົາເຂົ້າໄປຫາຄວາມຈິງ, ຮຽນຮູ້ຄວາມຈິງ ແລ້ວກໍຕຽມຕົວຮັບຢ່າງມີສະຕິ, ຢ່າງມີປັນຍາ. ຄືໂຍມຜູ້ເປັນເຈົ້າພາບມື້ນີ້ແຫຼະ ຕັ້ງໃຈເຮັດກອງບຸນກອງອັດຖະ ເພື່ອອຸທິດເຖິງພໍ່ແມ່ຜູ້ບັງເກີດເກົ້າ ຜູ້ມີພະຄຸນ. ໄລ່ບໍ່ໝົດດອກບຸນຄຸນເພິ່ນນັ້ນ, ຕັ້ງແຕ່ເລື່ອງເລັກໆນ້ອຍໆ ແຄ່ຄວາມຮັກຄວາມຫ່ວງໃຍ ເຮົາກໍໃຊ້ບໍ່ໝົດດອກໂຍມ. ບໍ່ເວົ້າເຖິງວ່າເພິ່ນລ້ຽງຈົນໃຫຍ່ກ້າໜ້າບານ ມອບຊັບສົມບັດໃຫ້ເດ້. ພຽງແຕ່ຄວາມຫ່ວງໃຍ ຫ່ວງອະນາຄົດລູກຊິເປັນຈັ່ງໃດ? ຊິມີຢູ່ມີກິນນຳເຂົາບໍ່? ຊິມີໜ້າຕາໃນສັງຄົມບໍ່? ຊິຊ່ອຍເຫຼືອເຈົ້າຂອງໄດ້ບໍ່? ເກີດຈາກຄວາມຫ່ວງໃຍ ເພິ່ນຈຶ່ງຂົນຂວາຍທຸກສິ່ງທຸກຢ່າງ. ລູກກໍຈັ່ງມີມື້ນີ້. ພໍ່ແມ່ເພິ່ນຄືກັນ, ພໍ່ແມ່ເຮົາກໍຄືກັນ. ຊິຍາກດີມີຈົນ ຫາເຊົ້າກິນຄ່ຳ ແມ້ກະທັ່ງຂໍທານລ້ຽງຊີວິດ, ພໍ່ແມ່ກໍມີຄວາມຮັກຄວາມຫ່ວງໃຍຕໍ່ອະນາຄົດຂອງລູກ. ເຫັນບໍ່? ຈັ່ງຊັ້ນເຮົາໄດ້ຕັ້ງໃຈເຮັດກອງບຸນກອງກຸສົນ ເພື່ອອຸທິດເຖິງເພິ່ນນີ້ ມັນຖືກແລ້ວ ທີ່ເຮົາບໍ່ເຮັດຕາມເຂົາວ່າ, ບໍ່ເຮັດຕາມກະແສຂອງສັງຄົມ. ເຮົາພະຍາຍາມຊິເຮັດຕາມຄຳສອນພະພຸດທະເຈົ້າ. ມັນພຽງພໍສຳລັບການໃຫ້ທານ ຊິເກີດບຸນເກີດກຸສົນນີ້. ໂຍມຊິຟັງວ່າອາດຕະມາເວົ້າສອງຢ່າງ, ມັນພໍ. ອີກອັນໜຶ່ງກໍວ່າມັນບໍ່ພໍ. ສຳລັບການເຮັດບຸນນະ ມັນພໍແລ້ວ. ສຳລັບການຊິອຸທິດສ່ວນບຸນສ່ວນກຸສົນ, ເຮົາຫາພະອະລິຍະເຈົ້າບໍ່ໄດ້, ເຮົາກໍຫາຄູບາອາຈານທີ່ເຮົາຄິດວ່າເພິ່ນມີຂໍ້ວັດປະຕິບັດງົດງາມຕາມສົມຄວນ, ພາຝຶກພາຫັດ ເວົ້າໃຫ້ຟັງ ເຮັດໃຫ້ເບິ່ງ. ແມ່ຊີແມ່ຂາວ ມີຄວາມສຳລວມກາຍວາຈາໃຈ, ເຮົາຫາໄດ້ດີທີ່ສຸດໃນເວລານີ້. ນອກຈາກການໃຫ້ທານ, ເຮົາກໍມີການສະມາທານສີນ, ຮັກສາສີນ, ປະຕິບັດຕາມສິກຂາບົດທີ່ພະພຸດທະເຈົ້າເພິ່ນຕັດເພິ່ນສອນ. ມີການສຳລວມລະວັງກາຍວາຈາໃຈໃຫ້ເປັນປົກກະຕິ, ໃຫ້ລຽບຮ້ອຍ, ໃຫ້ງົດງາມ. ອັນນີ້ກາຍເປັນເນື້ອນາບຸນເດ້. ນອກຈາກນັ້ນ ໂຕເຮົາເອງກໍໄດ້ມີການຟັງ, ມີໄດ້ການຈະເລີນພາວະນາ, ສຳລວມຈິດສຳລວມໃຈ. ຕົງນີ້ມັນສົ່ງຜົນຫຼາຍ. ແຕ່ທີ່ວ່າມັນບໍ່ພໍນັ້ນ ກໍໝາຍຄວາມວ່າ ຄັນເຮົາຍັງປິດປະຕູອະບາຍບໍ່ໄດ້, ເຮົາກໍວາງໃຈບໍ່ໄດ້, ອຸ່ນໃຈບໍ່ໄດ້ວ່າ ເຮົາຊິປອດໄພໃນວັດຕະສົງສານ. ເນື່ອງຈາກຈິດເຮົາມັນກັບກອກອີ່ຫຼີ. ຮັກສາຍາກທີ່ສຸດ ຢ່າໃຫ້ໃຈເຈົ້າຂອງນີ້, ອາດຕະມາກໍຄືກັນ. ຄວາມຄິດຄວາມອ່ານແຕ່ລະເວລານາທີນີ້ ບໍ່ຢູ່ກັບຮ່ອງກັບຮອຍ. ແມ້ກະທັ່ງວ່າເປັນພະ, ເຂົາສົມມຸດໃຫ້ເປັນພະ, ສົມມຸດໃຫ້ເປັນຄູບາອາຈານ, ແຕ່ບາງເທື່ອຄວາມຄິດຄວາມຮູ້ສຶກ ມັນເປັນຕາຢາກອາຍ, ຢາກອາຍ, ຄິດບໍ່ຄືຄູບາ. ເຫັນບໍ່? ຄັນຊິວ່າແຕ່ຄູບາເພິ່ນ, ໂຍມກໍຖາມໂຍມເບິ່ງວ່າ ໂຍມຄິດຄືໂຍມບໍ່? ແຕ່ວ່າດ້ວຍຄວາມເຂົ້າໃຈເລິກໆ, ຄວາມຮູ້ສຶກຂອງອາດຕະມາວ່າ ໂຍມສ່ວນໃຫຍ່ນີ້ຢ້ານບາບຫຼາຍກວ່າຄູບາຢູ່ເດ້. ລາງເທື່ອເດີ້ ໂຍມລາງເທື່ອສຳລວມລະວັງ ຢ້ານບາບຢ້ານກຳກວ່າຄູບາຢູ່ເດ້. ຄູບາມັນລຶ້ງ. ຄັນຖ້າຄູບາຢ້ານບາບ ບໍ່ກ້າຊື້ເລກດອກໂຍມ, ບໍ່ກ້າ. ຄັນຄູບາຢ້ານບາບ ບໍ່ກ້າບອກເລກແທ້ໆ. ອັນນີ້ໂຍມກໍຢ່າເຊື່ອເດ້ ແຕ່ຄິດເບິ່ງເດ້ ຊິລວຍໄປຫຍັງ? ເຂົ້າກໍບໍ່ໄດ້ຊື້ ນ້ຳກໍບໍ່ໄດ້ຊື້ ໄຟກໍບໍ່ໄດ້ເສຍ ກຸຕິກໍບໍ່ໄດ້ເຊົ່າ ແຕ່ວ່າຍັງຊື້ເລກນຳເຂົາ ໄປຫຼິ້ນມວຍຕູ້ ຫຼິ້ນບັ້ງໄຟ ໄປໄກເລີຍ. ຖ້າຢ້ານບາບບໍ່ກ້າ ເຫັນບໍ່? ອັນນີ້ບໍ່ໄດ້ມີເຈດຕະນາວ່າໃຫ້ກັນເດ້ ພຽງແຕ່ເວົ້າເຖິງວ່າໃນໃຈເນີ້ຍ ມັນຍັງເອົາບໍ່ອອກ. ຄັນເຫັນແມ່ອອກຜູ້ສີໄຄໆ ຄູບາກໍລັກຄຶດແນວບໍ່ຄືເດ້. ແຕ່ວ່າແມ່ອອກ ບາງຄົນບໍ່ກ້າໄດ້ເວົ້ານຳພະ ກົ້ມໜ້າເລີຍເດ້. ຫຼາຍໝ່ອງຫຼາຍບ່ອນທີ່ເຂົາເຈົ້າຝຶກດີໆ ເວລາເວົ້ານຳຄູບານີ້ ຫຼົບຕາກົ້ມລົງປັບ ຍ່າງສວນທາງກັບຄູບາ ນັ່ງພັບພຽບກົ້ມໜ້າລົງປັບ ບໍ່ກ້າເງີຍໜ້າເບິ່ງພະ ເຫັນບໍ່? ນັ້ນຄືແນວມັນເປັນຕາຢ້ານ ກໍຢ້ານໄວ້ ລະວັງໄວ້. ຄົນໂບລານເພິ່ນສອນດີໆ ແຕ່ວ່າຊຸມື້ມັນເລີ່ມປະສົມປະສານ ຜູ້ຢ້ານກໍຢ້ານ ຜູ້ບໍ່ຢ້ານກໍບໍ່ຢ້ານເລີຍ ຫຼິ້ນເວົ້າຫຍອກເວົ້າຫົວສະໜິດຊິດເຊື້ອ ຕໍ່ປາກຕໍ່ຄຳ ຕານ້ອຍຕາໃຫຍ່. ອາດຕະມາເຄີຍວ່າຊິຈົກຕາມັນເດ້ ເວົ້າແລ້ວມາຫຼິ້ນຕາສົ້ມຕາຫວານ ຊິຈົກຕາດຽວນີ້ວ່າ ປານນັ້ນນະໂຍມ. ໂລກມັນກໍຈັ່ງເປັນຢູ່ຈັ່ງຊີ້ ຄວາມເດືອດຮ້ອນ ຄວາມບໍ່ເປັນສຸກ ບ້ານເມືອງກໍຂາດລະບຽບວິໄນ ວັດວາກໍເລີ່ມໂລຍລາລົງ ໂລຍລາລົງ. ມັນເປັນຈັ່ງໃດ? ນັ້ນຄືເອົາໃຈອອກຫ່າງສິນຫ່າງທຳ. ແຕ່ບໍ່ໄດ້ໝາຍຄວາມວ່າສາສະໜາໝົດເດ້. ບໍ່ໝົດ ບໍ່ເສື່ອມ ບໍ່ມີເສື່ອມ ບໍ່ເຄີຍເສື່ອມ ແລ້ວກໍຊິບໍ່ເສື່ອມ. ຄັນເຮັດດີເຮັດຖືກຕ້ອງມື້ນີ້ ບຸນກຸສົນຄືເກົ່າ ຄຸນນະທຳຄືເກົ່າ ອາກາລິໂກ ປະຕິບັດໄດ້ ໃຫ້ຜົນໄດ້ ໄມ່ຈຳກັດການ. ຈັ່ງວ່າໂຍມພໍ່ອອກແມ່ອອກ ພາກັນເຮັດງານບຸນນີ້ ດີໃຈເດ້ ເຫັນໂຍມພໍ່ອອກເພິ່ນນັ່ງສະມາທິຕັ້ງແຕ່ພຸ້ນ. ຜູ້ອື່ນຊິຫົວຊິຫາວ ລາວບໍ່ຫົວຊາ ນັ່ງນິ່ງ. ນີ້ໄດ້ບຸນນຳເພິ່ນ. ໂຍມແມ່ອອກເຈົ້າພາບກໍນັ່ງນິ່ງຕັ້ງແຕ່ມາ. ໄດ້ບຸນນຳຈັ່ງຊີ້ ຖືກຕ້ອງນະໂຍມ. ເຮົາເອີ້ນຜູ້ໃຝ່ສິນໃຝ່ທຳ ຍາດທຳ ຜູ້ເຊື່ອໃນບາບໃນບຸນ ຫວັງໃນບຸນໃນກຸສົນ ມາຕຸ້ມມາໂຮມ ແມ່ນເປັນເວລາສັ້ນໆ 10 ກວ່າຊົ່ວໂມງນີ້ ຕັ້ງອົກຕັ້ງໃຈ ບຳເພັນພຽນພາວະນາ. ຟັງເທດນີ້ຊິຟັງກໍໄດ້ ບໍ່ຟັງກໍໄດ້ດອກ. ອາດຕະມາວ່າ ຟັງກໍໄດ້ ບໍ່ຟັງກໍໄດ້. ເບິ່ງລົມຫາຍໃຈເຂົ້າ ເບິ່ງລົມຫາຍໃຈອອກ. ຄັນໄດ້ຍິນສຽງກໍຕັ້ງສະຕິຟັງແຕ່ສຽງມັນກະທົບຫູ ແລ້ວກໍດັບລົງ. ເກີດຂຶ້ນແລ້ວດັບໄປ ເກີດຂຶ້ນດັບໄປ ເກີດຂຶ້ນດັບໄປ ເປັນອາລົມຂອງພະກຳມະຖານ. ຍິ່ງພິຈາລະນາເຫັນການເກີດດັບຂອງສຽງ ບຸນກຸສົນແຮ່ງຫຼາຍໂຍມ. ມັນເລີຍຈາກສະມະຖະສູ່ວິປັດສະນາລະ. ຈິດໃຈເຮົາຊິຄາຍຄວາມຍຶດໝັ້ນຖືໝັ້ນ. ບຸນມັນຫຼາຍກວ່າເຮົາມາໃຫ້ທານເປັນແສນເປັນລ້ານ. ບຸນກິລິຍາວັດຖຸ 10 ໂຍມໄດ້ຟັງຢູ່ປະຈຳ ປະຈຳ. ສິ່ງທີ່ເຮົາເຮັດກອງອັດຖະ ຕັ້ງແຕ່ຜ້າໄຕຈີວອນ ໝອນສາດ ກ່ອງເຂົ້າ ກະຕິບເຂົ້າ ກະຕ່າໝາກຫຍັງກະຊ່າງດອກ. ອັນນີ້ມັນເປັນພື້ນໆ ດີປະໂທເດ້ ບໍ່ແມ່ນບໍ່ດີເດ້. ມີອານິສົງມາກມາຍມະຫາສານ ແຕ່ມັນທຽບບໍ່ໄດ້ກັບສິນ. ທຽບບໍ່ໄດ້ກັບໂຍມຕັ້ງໃຈຮັກສາສິນຫ້າ ສະມາທານສິນຫ້າ ສຳລວມກາຍວາຈາໃຈໃຫ້ເປັນປົກກະຕິນີ້ ມັນທຽບຝຸ່ນບໍ່ໄດ້ເລີຍ. ທານນີ້ມີອົງປະກອບບັກຫຼາຍໜຶ່ງ ຂອງໃຫ້ທານນັ້ນບໍລິສຸດບໍ່? ຄັນຂອງໃຫ້ທານບໍລິສຸດ ຜູ້ໃຫ້ບໍລິສຸດບໍ່? ຜູ້ໃຫ້ບໍລິສຸດແລ້ວ ຜູ້ຮັບບໍລິສຸດບໍ່? ເອົ້າ ຜູ້ຮັບບໍລິສຸດ ຜູ້ໃຫ້ບໍລິສຸດ ວັດຖຸທານບໍລິສຸດ ເຈດຕະນາລະ? ກ່ອນໃຫ້ ຂະນະໃຫ້ ຫຼັງໃຫ້ ນັ້ນ ຫຼາຍເລື່ອງຢູ່ເດ້. ຄຸນນະທຳຂອງຜູ້ໃຫ້ ຂອງຜູ້ຮັບ ລະອຽດລົງໄປອີກ ບັກຫຼາຍເຫດປັດໄຈ. ແຕ່ວ່າຄັນເຮົາສຳລວມກາຍວາຈາໃຈໃຫ້ເປັນປົກກະຕິປັບ ອາຍຊົ່ວກົວບາບ ເປັນຮ້ອຍເທົ່າພັນເທົ່າ ຫຼາຍກວ່າກັນ. ຄັນຍິ່ງມາຈະເລີນສະມາທິ ຂົ່ມໃຈ ສຳລວມໃຈ ຈາກຈິດທີ່ມັນເຄີຍຟຸ້ງສ້ານໄປຢູ່ກັບອະດີດ ໄປຢູ່ກັບອະນາຄົດ ໄປຮັກໄປຊັງ ໄປຢູ່ກັບຜູ້ນັ້ນຜູ້ນີ້ ໃຫ້ມັນມາຢູ່ກັບເນື້ອກັບຕົວ ໃຫ້ມັນນິ່ງ ໃຫ້ມັນສະຫງົບ. ຫາຍໃຈເຂົ້າກໍເຫັນລົມຫາຍໃຈເຂົ້າ ຫາຍໃຈອອກກໍເຫັນລົມຫາຍໃຈອອກ. ຫຍາບກໍຮູ້ ລະອຽດກໍຮູ້ ສັ້ນກໍຮູ້ ຍາວກໍຮູ້. ເຫັນແຄ່ລົມເຂົ້າລົມອອກ ເຮົາຊິໃຊ້ພຸດໂທຫຍັງກໍແລ້ວແຕ່ ເຫັນຮູບເຈົ້າຂອງນັ່ງຊັດເຈນກໍແລ້ວແຕ່ ຈິດບໍ່ວອກແວກ ບໍ່ໄປໜ້າມາຫຼັງ ແຕ່ມັນນິ່ງສະຫງົບຢູ່. ອັນນີ້ກໍຫຼາຍກວ່າສິນອີກເປັນຮ້ອຍເທົ່າພັນເທົ່າບາດນີ້. ແຕ່ຄັນຖ້າເຮົາເຫັນການເກີດດັບຂອງອາລົມ ສຽງດັງຂຶ້ນແລ້ວກໍດັບໄປ ເຫັນສຽງມັນເກີດດັບ ເກີດດັບ ອາລົມທີ່ມາກະທົບຈິດ ພໍໃຈ ບໍ່ພໍໃຈ ເຮົາເຫັນເປັນພຽງແຄ່ສັກວ່າ ບໍ່ໄປຍິນດີຍິນຮ້າຍເຮົາ. ອາການທີ່ມັນເກີດ ເບິ່ງ ສັງເກດມັນເກີດ ດຽວມັນກໍຈາງໄປດັບໄປ ເກີດຂຶ້ນກໍຈາງໄປດັບໄປ ປ່ຽນແປງຢູ່ຕະຫຼອດເວລາ. ໃຈເຮົາຈະເບົາລົງ ຄາຍຄວາມຍຶດໝັ້ນຖືໝັ້ນ. ນີ້ເດີນຕາມຮອຍພະພຸດທະເຈົ້າເດ້. ໂຕສະຫງົບວ່າຫັ້ນ ຍັງຍ່າງນຳຮອຍລືສີຢູ່ເດ້. ແຕ່ວ່າເຫັນການປ່ຽນແປງ ເຫັນສະພາບທີ່ມັນທົນບໍ່ໄດ້ ຕັ້ງຢູ່ບໍ່ໄດ້ ມີອະນິດຈັງ ທຸກຂັງ ອະນັດຕາ ບໍ່ແມ່ນຕົວຕົນຂອງຜູ້ໃດ. ທຸກສິ່ງທຸກຢ່າງອາໄສເຫດ ອາໄສປັດໄຈເກີດຂຶ້ນ ໝົດເຫດໝົດປັດໄຈກໍແຕກສະຫຼາຍໄປ. ໂຕເຮົາຄືກັນ ໂຕເຂົາຄືກັນ ສັບພະສິ່ງທັງຫຼາຍໃນໂລກນີ້ ບໍ່ວ່າຊິເປັນດິນດອນຕອນຫຍ້າ ພູເຂົາແມ່ນ້ຳ ຄືກັນໝົດ. ອາໄສກັນແລ້ວເກີດຂຶ້ນ. ເພາະສິ່ງນີ້ມີ ສິ່ງນີ້ຈຶ່ງມີ, ເພາະສິ່ງນີ້ດັບ ສິ່ງນີ້ຈຶ່ງດັບ. ຄັນເຮົາເຂົ້າໃຈຈັ່ງຊັ້ນ ເຫັນຄວາມປ່ຽນແປງຢູ່ໃນຮ່າງກາຍເຮົາຕະຫຼອດ, ຕັ້ງແຕ່ເປັນເດັກນ້ອຍມາເປັນໜຸ່ມເປັນສາວ, ຜົມກໍປ່ຽນແປງ, ຮ່າງກາຍຜິວໜັງກໍປ່ຽນແປງ, ຫູຕາກໍປ່ຽນແປງ, ເຫັນຄວາມທີ່ທົນຢູ່ບໍ່ໄດ້ໃນສັງຂານຮ່າງກາຍ. ພິຈາລະນາເຖິງຄວາມແຕກດັບ, ຮ່າງກາຍກໍຄືກັນ, ສັງຂານທີ່ເປັນສ່ວນຮ່າງກາຍ, ສັງຂານທີ່ເປັນສ່ວນຈິດໃຈ ຄືກັນໝົດ. ສັບເພ ສັງຂາລາ ອະນິດຈາ ສວດມົນທຳວັດເຫັນບໍ່? ສັງຂານຄືຮ່າງກາຍຈິດໃຈ ແລະ ຮູບທຳນາມທຳທັງໝົດທັງສິ້ນ ມັນໄມ່ທ່ຽງ. ເກີດຂຶ້ນແລ້ວດັບໄປ ມີແລ້ວຫາຍໄປ. ເຮົາບໍ່ວ່າແຕ່ປາກ, ເຮົາພິຈາລະນາເບິ່ງ ມັນກໍຊັດເຈນຢູ່ມື້ນີ້, ມັນກໍເປັນຄືກັນ. ສັບເພ ສັງຂາລາ ທຸກຂາ ສັງຂານຄືຮ່າງກາຍຈິດໃຈ ແລະ ຮູບທຳນາມທຳທັງໝົດທັງສິ້ນ ມັນເປັນທຸກທົນຍາກ ເພາະເກີດຂຶ້ນແລ້ວແກ່ເຈັບຕາຍໄປ. ບໍ່ແຕ່ປາກ, ເຮົາພິຈາລະນາຕາມອີກ. ສັບເພ ທຳມາ ອະນັດຕາ ທຳທັງຫຼາຍທັງປວງ ທັງທີ່ເປັນສັງຂານ ແລະ ມິໃຊ່ສັງຂານ ໄມ່ໃຊ່ຕົວ ໄມ່ໃຊ່ຕົນ ໄມ່ຄວນຖືວ່າເຮົາ ວ່າຂອງເຮົາ ວ່າຕົວວ່າຕົນຂອງເຮົາ. ພິຈາລະນາຈັ່ງຊີ້ ມັນຊິຖອນນະໂຍມ. ຄັນວ່າແຕ່ປາກ ວ່າຈົນຕາຍ ກໍບໍ່ເກີດປະໂຫຍດ. ແຕ່ຄັນພິຈາລະນາໃຫ້ມັນຊຶ້ງໆ ມັນກໍສະຫວ່າງເດ້. ແຕ່ມັນກໍອາໄສກັນລະ ຕົວຄວາມສະຫງົບ ຍ່າງນຳຮອຍລືສີທີ່ວ່າວ່າຫັ້ນ ມັນກໍຈະເປັນແຮງສົ່ງໃຫ້ເຮົາເຫັນຮອຍພະພຸດທະເຈົ້າໄດ້. ຄິດຢູ່ຈັ່ງໜຶ່ງຢູ່ວ່າ ຢາກຊວນພີ່ຊວນນ້ອງ ຊວນຍາດຊວນໂຍມວ່າ ປີ ພ.ສ. 2559 ນີ້ ເປັນປີຝຶກຕາຍ ຝຶກຕາຍ ເປັນປີໃຫ້ເຂົ້າໃຈທຳຂຶ້ນກວ່າເກົ່າໄດ້ບໍ່? ໜ້າຕາບໍ່ຕ້ອງໄປຫົວຊາມັນດອກ. ໃຜຊິຮັກ ໃຜຊິຊັງ ໃຜຊິສັດທາບໍ່ສັດທາ ຢ່າເອົາມາໃສ່ໃຈ. ເບິ່ງໃຈເຈົ້າຂອງນີ້ວ່າ ມັນແບກຢູ່ບໍ່? ມັນທຸກບໍ່? ແບກເອົາຮັກຄົນມາໄວ້ນຳມັນບໍ່? ແບກເອົາຊັງຄົນມາໄວ້ບໍ່? ແບກເອົາຄຳຍ້ອງຄຳຍໍມາຍິນດີໃຈພູມໃຈຢູ່ບໍ່? ແບກເອົາຄວາມນ້ອຍໃຈທີ່ເຂົາເວົ້າພື້ນເຂົານິນທາ ມາເປັນທຸກຈົນນອນບໍ່ຫຼັບຢູ່ບໍ່? ລ້າງຄວາມຮູ້ສຶກຈັ່ງຊີ້ອອກໄປ. ຕາຍກ່ອນຕາຍເປັນປະລິນຍາ ປະລິນຍາຕາຍກ່ອນຕາຍໃຄໄດ້ຮັບ ເປັນອັນນັບວ່າຈົບສິ້ນການສຶກສາ ເປັນໂລກຸດຕະລະຫຼຸດພົ້ນໃນໂລກາ ຢຸດວຽນວ່າຍສິ້ນສັງສາລະວັດວົນ. ພະພຸດທະເຈົ້າສອນເຮົາຈັ່ງຊີ້. ສິ່ງທີ່ເຮົາເປັນເຮົາຢູ່ ນີ້ຄືການກຳລັງກ້າວຍ່າງ ກຳລັງເດີນທາງຕາມຮອຍຂອງພະພຸດທະເຈົ້າ. ທີ່ອາດຕະມາເວົ້າແນວນີ້ ເພື່ອຢາກໃຫ້ຍາດໂຍມໄດ້ເຫັນ ໄດ້ມີກຳລັງໃຈ. ເຖິງແມ່ນເຮົາຊິເກີດທ້າຍພຸດທະດອນ ຄ່ອນພຸດທະການ ເຮົາໄດ້ມີໂອກາດສ້າງນ້ຳທຳບຸນ ໄດ້ມີໂອກາດໄດ້ຟັງເທດຟັງທຳ ໄດ້ເຂົ້າວັດເຂົ້າວາ ກ້າຫານຈົນກະທັ່ງນຸ່ງຂາວຫົ່ມຂາວ ມາແຈກເຂົ້າຫາພໍ່ແມ່ນີ້. ຟັງເທດຟັງທຳ ເຮັດຕ່າງບ້ານຕ່າງເມືອງເພິ່ນໃນຍຸກປັດຈຸບັນນີ້ ກ້າຫານມາປານນີ້ ບໍ່ຖອຍຫຼັງເດ້. ບໍ່ຖອຍຫຼັງ ບໍ່ເສຍດາຍບາບ ບໍ່ເສຍດາຍດອກ ການຊິໄດ້ຫຼິ້ນໄດ້ມ່ວນ ບໍ່ເສຍດາຍຄວາມມ່ວນຄວາມງັນ. ຄຳວ່າຈັ່ງຊີ້ ໝາຍຄວາມວ່າຈັ່ງໃດ? ແມ່ນຢູ່ດອກ ເຮົາບໍ່ຈ້າງໝໍຮ້ອງໝໍລຳ ບໍ່ຈ້າງໜັງມາເບິ່ງກໍຈິງ ແຕ່ວ່າຄວາມສະໜຸກສະໜານ ເວົ້າກັນເພື່ອໄດ້ຫົວນີ້ ອັນນີ້ກໍໄປບໍ່ທັນລອດເດ້. ຫາເລື່ອງສະໜຸກສະໜານມາເວົ້າ ພໍໄດ້ຫົວໄດ້ຫ້າວກັນ ດີບໍ່? ເຮົາກໍວ່າມັນບັນເທີງ ແຕ່ເຮົາເບິ່ງພະພຸດທະເຈົ້າບາດນີ້ ແມ້ກະທັ່ງຫົວຈົນເຫັນແຂ້ວກໍບໍ່ມີ. ພະພຸດທະເຈົ້າເດ້ ພະສາວົກຄືກັນ ພະອະລະຫັນເພິ່ນຄືກັນ. ຄັນເຫັນສິ່ງທີ່ແປກປະຫຼາດ ສິ່ງທີ່ອັດສະຈັນ ຢ່າງຫຼາຍເພິ່ນກໍພຽງແຄ່ແຍ້ມທີ່ມຸມປາກ ເຫັນບໍ່? ພຽງແຄ່ແຍ້ມ ແລ້ວຜູ້ເຫັນ ພະພິກສຸນຳກັນເຫັນ ກໍຊິຖາມ ເປັນຫຍັງອາຈານຈຶ່ງເປັນຈັ່ງຊັ້ນ? ຢ່າງພະລັກຂະນະ ເຫັນພະໂມກຄັນລານະແຍ້ມ ຍິ້ມທີ່ມຸມປາກ ຖາມຈັ່ງຊັ້ນ ພະໂມກຄັນລານະເພິ່ນກໍວ່າບໍ່ຕອບດອກ ຊິຕອບຕໍ່ເບື້ອງພະພັກຂອງພະພຸດທະເຈົ້າ. ພໍແຕ່ກັບຈາກບິນທະບາດ ພະລັກຂະນະຖາມ ພະໂມກຄັນລານະເພິ່ນກໍວ່າເພິ່ນເຫັນເປດລັກສະນະຈັ່ງຊັ້ນຈັ່ງຊັ້ນ. ພະພຸດທະເຈົ້າກໍເລີຍບອກ ສາທຸ ອັນນັ້ນເປັນເລື່ອງຈິງ ເຮົາກໍເຫັນຄືກັນ ເປັນເວລານານມາແລ້ວ ແຕ່ເຮົາກໍບໍ່ເຄີຍເວົ້າ ມື້ນີ້ໂມກຄັນລານະເປັນພະຍານໃຫ້ເຮົາ ເຮົາເປັນພະຍານໃຫ້ໂມກຄັນລານະ ເລື່ອງນີ້ເປັນເລື່ອງຈິງ. ພະພິກສຸທັງຫຼາຍກໍກາບທູນໃຫ້ພະພຸດທະເຈົ້າເລົ່າໃຫ້ຟັງ ກໍຈັ່ງເລົ່າ ປານນັ້ນເດ້ໂຍມ. ບາດນີ້ວ່າເພິ່ນບໍ່ຍິ້ມ ບໍ່ເວົ້າ ບໍ່ຫົວຈົນເຫັນແຂ້ວ ເພິ່ນຄຽດຢູ່ ມີຄວາມຕຶງຄຽດ ມີບັນຫາຫຼາຍຊັ້ນບໍ? ບໍ່. ນັ້ນຄືເພິ່ນເຫັນຕາມຄວາມເປັນຈິງ. ຄັນມັນຫົວຫ້າວໄປປານນັ້ນ ນັ້ນກໍຄືບໍ່ປົກກະຕິ. ບູດບຶ້ງກໍບໍ່ປົກກະຕິ. ຄືບໍ່ຕິດຊ້າຍບໍ່ຕິດຂວາ ບໍ່ບູດບຶ້ງ ແລ້ວກໍບໍ່ລ່າເລີງຈົນເກີນ. ຄັນລ່າເລີງກໍເບີກບານໃນສິນໃນທຳ. ຜູ້ເບີກບານ ມັນມ່ວນໃນໃຈເດ້ໂຍມ, ເບີກບານໃນໃຈເດ້. ບານສ່ຳໃດ? ແມ່ອອກເຄີຍເປັນໜີ້ຄົນແລ້ວໃຊ້ໜີ້ຄົນໝົດບໍ່? ນັ້ນລະ ເວລາເຮົາເປັນໜີ້ເຂົາ ມັນກະທຸກກະອຸກກະອັ່ງຢູ່ເດ້. ພໍແຕ່ໃຊ້ໜີ້ໝົດປັບ ມັນສ່ວງ. ນັ້ນຄືເບີກບານເດ້. ສົ່ງລູກສົ່ງເຕົ້າໃຫ້ຮຽນໜັງສືໜັງຫາ ຈົນເຂົາເຈົ້າໄດ້ທຳການທຳງານໝັ້ນຄົງ ນັ້ນເຮົາກໍສ່ວງເບີກບານເດ້. ແຕ່ຄັນເຮົາເປັນເຈົ້າໜີ້ ຄົນມາຢືມໜີ້ເຮົາເປັນໝື່ນເປັນແສນ ຄຶດຫວັງດອກເບ້ຍກໍຄຶດຫວັງຢູ່ ແຕ່ວ່າສຳບາຍໃຈບໍ່ບາດນີ້? ມັນຢືມກູແສນໜຶ່ງ ເດືອນໜ້າມັນຊິຕ້ອງໄດ້ດອກໝື່ນໜຶ່ງ. ບໍ່ສຳບາຍດອກໂຍມ, ມັນເປັນສີກັງວົນຢູ່. ໄດ້ຜົວໄດ້ເມຍຄືກັນ, ເຮົາຊິຄິດວ່າເປັນຄວາມສຸກ ແຕ່ມັນກໍບໍ່ແມ່ນ. ມັນມີຄວາມຫວງ ມີຄວາມຫຶງ ມີຄວາມກັງວົນຢູ່ຫັ້ນ. ແຕ່ວ່າການທີ່ເຮົາໄດ້ປົດພາລະ ປົດເປື້ອງພາລະ ມັນກາຍເປັນຄວາມເບີກບານ. ພຸດທະຄືຜູ້ຮູ້ ຜູ້ຕື່ນ ຜູ້ເບີກບານ, ເບີກບານໃນຂະນະທີ່ມີຄຸນນະທຳຕົນເອງປະພຶດປະຕິບັດ ອົບຮົມບົ່ມຈິດບົ່ມໃຈ ຈົນກະທັ່ງເຫັນວ່າພົ້ນອະບາຍແລ້ວ, ບໍ່ຕົກນະລົກອີກ, ບໍ່ເປັນເປດອີກ, ອະສຸລະກາຍອີກ, ສັດເດຍລະສານອີກ. ຢ່າງໜ້ອຍໆກໍເກີດເປັນຄົນບໍ່ເກີນເຈັດຊາດ, ຕ້ອງໄດ້ບັນລຸທຳແນ່ນອນ. ນັ້ນຈິດໃຈໝົດກັງວົນ, ມັນເບີກບານແລ້ວ. ຮູ້ຕື່ນເບີກບານ ສະອາດສະຫວ່າງສະຫງົບ, ສະຫງົບຕົງຂ້າມກັບວຸ່ນວາຍ, ສະຫວ່າງຕົງຂ້າມກັບມືດ, ສະອາດຕົງຂ້າມກັບສົກກະປົກ. ເຮົາປຸຖຸຊົນນີ້ ຄວາມຄິດມັນຍັງສົກກະປົກຢູ່, ບາງເທື່ອປັນຍາກໍມືດກໍບອດ, ຫາທາງອອກບໍ່ໄດ້, ວຸ່ນວາຍຢູ່. ລາງເທື່ອນັ່ງສະມາທິຕົວຕົງຄືແທ້ເດ້, ແຕ່ວ່າພາຍໃນໃຈວຸ່ນວາຍ ວຸ່ນວາຍ. ເຮັດຈັ່ງໃດບາດນີ້ຍາດໂຍມ? ເຮົາຊິກ້າວໄປສູ່ຈຸດນັ້ນໄດ້? ນັບເບິ່ງວັນເວລາຂອງຊີວິດທີ່ເຫຼືອໄວ້ ມັນໜ້ອຍ. ອາຍຸທີ່ເພີ່ມຂຶ້ນ ນັ້ນຄືວັນເວລາຂອງຊີວິດທີ່ເສຍໄປ. ຄັນເວົ້າຈັ່ງຊີ້ ມ່ວນບໍ່ບາດນີ້? ວ່າ ໂອ້ຍ ໄດ້ອາຍຸ 40 ແລ້ວ ໄດ້ຫຼາຍປານໃດປີນີ້? ເພິ່ນຖາມກັນເດ້ ໄດ້ຫຼາຍປານໃດລະຍາຍປີນີ້? 80. ໂອ້ ເຈົ້າຍືນເນາະ ເພິ່ນ ຊິຍືນຫຍັງ ໃກ້ຊິຕາຍແລ້ວນັ້ນ ໄດ້ 80 ເພິ່ນວ່າ. ທີ່ຈິງມັນເສຍໄປ 80 ເດ້ຫາ. ວັນເວລາອາຍຸທີ່ເພີ່ມຂຶ້ນ ຕົວເລກເພີ່ມຂຶ້ນ ແຕ່ເວລາຂອງຊີວິດທີ່ເຫຼືອມັນໜ້ອຍ. ທັນບໍ່ບາດນີ້? ອັນເຮັດບຸນນີ້ມັນຊິພໍໄດ້ ທີ່ເວົ້ານີ້ ແມ່ຂາວ ແມ່ຊີ ໂຍມພໍ່ອອກແມ່ອອກ ມາຮ່ວມປະພຶດປະຕິບັດງານກອງກະຖິນນີ້ ອັນບຸນນີ້ມັນພໍໄດ້ ແຕ່ວ່າການຍົກຈິດຍົກໃຈ ເພື່ອໃຫ້ສູງຈາກອຳນາດຂອງກິເລດ ເປັນເລື່ອງຍາກ. ອາດຕະມາກໍເຮັດບໍ່ທັນໄດ້ໂຍມ. ຈັ່ງວ່າມັນເປັນຕາລຸໂຕນ, ຄັນເວົ້າຈັ່ງຊີ້ເປັນຕາລຸໂຕນເຈົ້າຂອງຫຼາຍໆ. ເປັນຫຍັງ? ເພາະວ່າເຮົາບົ່ມຈິດບົ່ມໃຈຍັງບໍ່ທັນພໍ, ຝຶກສະຕິຍັງບໍ່ທັນພໍ, ຈິດເຮົາເກີດດັບຖີ່ຍິບຖີ່ຍິບ. ເພິ່ນວ່າຊົ່ວລັດນິ້ວມືນີ້, ຊົ່ວລັດນິ້ວມືດຽວ, ຢຽດນິ້ວມືອອກກໍກຳເຂົ້າ. ແຄ່ນີ້ນີ້ ຈິດເກີດດັບແສນໂກດຂະນະ. ຮ້ອຍ ສິບຮ້ອຍເປັນພັນ, ສິບພັນເປັນໝື່ນ, ສິບໝື່ນເປັນແສນ, ສິບແສນເປັນລ້ານ, ສິບລ້ານເປັນໂກດ. ແຄ່ເຮົາຢຽດມືອອກແລ້ວກໍກຳນິ້ວມືເຂົ້າປຶບ, ຈິດເຮົາເກີດດີໃຈ ເສຍໃຈ ຮັກ ຊັງ ອິດສາ ລິດສະຍາ ແສນໂກດຄັ້ງ ແສນໂກດຂະນະ. ເລັວສ່ຳໃດ? ວິທະຍາສາດເພິ່ນບອກວ່າ ແສງເລັວກວ່າສຽງ. ແຕ່ວ່າໂດຍຄວາມເປັນຈິງບາດນີ້ ຈິດໃຈເຮົານີ້ເລັວກວ່າແສງບໍ່ຮູ້ຈັກໝື່ນເທົ່າ ແສນເທົ່າ. ຜູ້ໃດເຄີຍໄປເມືອງນອກ ສ່ຳໄປກຸງເທບນີ້ ຄິດຮອດກຸງເທບປັບ ຮອດລະ. ຜູ້ໃດເຄີຍໄປປະເທດລາວ ຄິດເບິ່ງຕິລະ ຮອດ. ຜູ້ໃດໄປປະເທດອິນເດຍ ຄິດຮອດປຶບ ຮອດລະ. ຜູ້ໃດເຄີຍໄປອາເມລິກາ ອັງກິດ ລອງຄິດເບິ່ງຕິລະ ຮອດລະ. ເຫັນບໍ່? ໄວສ່ຳໃດ? ຫາຍໃຈເຂົ້າເທື່ອຊິສຸດ ຈິດເຮົາເກີດໄປເທົ່າໃດ? ເກີດຮັກເກີດຊັງ ຄັນສະຫງົບມັນບໍ່ໄດ້ ຂົ່ມມັນບໍ່ໄດ້ປຶບ ບາດເຈັບໄຂ້ໄດ້ປ່ວຍເປັນຈັ່ງໃດໂຍມ? ກະວົນກະວາຍສ່ຳໃດ? ຄັນບັດເຮົາຊິຕາຍລະ ຮັກສາຈິດບໍ່ໄດ້ ມັນປວດເກີນ ມັນເຈັບເກີນ ມັນທໍລະມານເກີນ ເຮົາບໍ່ຮູ້ເຮົາຊິຕາຍຍ້ອນໂລກຫຍັງ. ຄັນໂລກເຈັບ ໂລກປວດ ໂລກທໍລະມານ ຂົ່ມເວທະນາບໍ່ໄດ້ ຈິດດີ້ນລົນແຮງ ຕາຍໃນຂະນະທີ່ທຸກ ມັນໄປອະບາຍແນ່ໆ. ຄັນວ່າຊັ້ນ ເລືອກໄຫຼຕາຍດີບໍ່? ນອນຫຼັບຕາຍເລີຍ ບໍ່ຕ້ອງລຸກ ກໍບໍ່ຮູ້ອີກລະ ວ່າໄຫຼຕາຍນີ້ ຜູ້ໄຫຼຕາຍເຂົາໃນລັກສະນະໃດ? ຮ້ອງໂຮໂພສັງກາບໍ່? ນິມິດກ່ອນຕາຍເປັນຈັ່ງໃດ? ມື້ວັນທີ 31 ອາດຕະມາຂຶ້ນໄປພູເຂົານ້ອຍ ພະພຸດທະຮູບຢູ່ນັ້ນ ຫາຍາມກາງຄືນ ເຜື່ອມີຄົນຢາກໄປນັ່ງສະມາທິພິເສດ ເອົາເຟືອງໄປປູກ່ອນນາ ຂີ່ລົດນ້ອຍຂຶ້ນໄປ ເອົາເຟືອງໄປວາງ ເອົາເຟືອງໄປຢາຍ ຢາຍ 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 ເອົາສາດມາປູໃຕ້ຖານພະ ມັນກໍມີສາດ ເອົາສາດມາປູ ລົມມັນພັດຫຼາຍ ລົມແຮງ ຢ້ານລົມພັດສາດປິວ ພັດເຫັນໄມ້ຂອນໜຶ່ງ ກໍໃຫຍ່ເຕີບ ເຫັນໄມ້ຂອນໜຶ່ງຍາວປະມານຄ່າແຂນ ອາດຕະມາກໍເລີຍວ່າ ເອົາໄມ້ມາທັບສາດດອກ ພໍແຕ່ໄປຍົກຂຶ້ນ ປັບໂລດ ແມງງອດ ແມງງອດຢູ່ໃນໄມ້. ເບິ່ງຄວາມເລັວຂອງມັນ ຄວາມເລັວຂອງຈິດເດ້ ແຕ່ສະຕິຕາມບໍ່ທັນດອກ. ປັບນີ້ ຮ້ອງ ອາດຕະມາຫຼົງຮ້ອງ ໂອ້ ອັນນີ້ເຂົາໃຫ້ສົມມຸດເປັນອາຈານເດ້ ເວົ້າແຕ່ກຳມະຖານຢູ່ເລື້ອຍ ເວົ້າແຕ່ເລື່ອງການປະຕິບັດ ຈະເລີນສະຕິຢູ່ເລື້ອຍ ລັກຮ້ອງບໍ່ຮູ້ໂຕແມ່ອອກ. ໂອ້ຍ ເພິ່ນວ່າ ໂອ້ຍ ບໍ່ໂອ້ຍຊື່ໆ ໂຍນຂອນພ້ອມ ຈັກໂຍນໄປໃສບໍ່ຮູ້ເດ້ນັ້ນນະ. ພະອົງໜຶ່ງກໍຢູ່ຂ້າງໆ ໂຍມສອງຄົນກໍກຳລັງຊ່ອຍ ຈັກໂຍນໄປໃສ ອາດຊິໂຍນໃສ່ຕີນເຈົ້າຂອງກໍໄດ້ ບໍ່ຮູ້ທີບເລີຍ ໂຍນເລີຍ. ຄັນສົມມຸດວ່າຟ້າຜ່າ ອາດຕະມາກໍຕົກນະລົກ. ຄືຈັ່ງໃດກໍຕາມ ສົມມຸດວ່າແມງງອດຕອດແລ້ວຕາຍຕອນນັ້ນ ບວດມາ 28 ປີເດ້ໂຍມ ຂົາເອີ້ນອາຈານລາວີເດ້ ເຂົາເອີ້ນພະຄູເດ້. ຂີ້ຮ້າຍບໍ່ໝູ່ເຈົ້າວ່າ? ເຫັນບໍ່? ຂີ້ຮ້າຍບໍ່ນີ້? ເປັນຕາຢາກອາຍບໍ່? ໂອ້ຍ ເປັນຕາຢາກອາຍຄັກເດີ. ຄຸຍບໍ່ໄດ້ໂຍມ. ບາດນີ້ເຮົາໄປເຮົາມາ ຂີ່ລົດຂີ່ເຮືອໄປຫັ້ນໄປນີ້ ຊິພາກັນເປີດເພງຟັງສຳບາຍ. ໂອ້ຍ ບໍ່ແມ່ນດອກໂຍມ. ກິນເຂົ້າກິນນ້ຳຊິອອນຊອນນຳແຊບຢູ່ນັ້ນ ບໍ່ແມ່ນ. ຫາແຄ້ນເຂົ້າຕາຍເດ້. ໄປໃສລະ? ໃນເມື່ອຄວບຄຸມຈິດບໍ່ໄດ້ ຕົງນີ້ເປັນຕາຢ້ານໂຍມ. ຖ້າເວົ້າເຖິງບຸນນີ້ ມັນຄັກຢູ່ແລ້ວ. ແຕ່ວ່າຄົນເຮັດບຸນມັນກໍຕົກນະລົກ ເຫັນບໍ່? ພະນາງມັນລິກາ ພະມະເຫສີຂອງພະເຈົ້າອຸເທນ ອາດຕະມາຈຳບໍ່ຜິດ ລາວເຮັດບຸນມາບັກຢ່າງຄັກ ບັກຢ່າງຫຼາຍ ແຕ່ຈິດດວງສຸດທ້າຍໄປເຮັດບາບ ຄິດເຫັນບາບນິດດຽວ ຕົກນະລົກ. ເອລະກະປັດຕະນາກ ບວດ 20,000 ປີເດ້ໂຍມ 20,000 ພັນສາເດ້ ບໍ່ໄດ້ບວດຂີ້ເລ່ນໆເດ້. ບວດປະພຶດປະຕິບັດ ຫວັງເປັນພະອະລະຫັນ ຫວັງຫຼຸດພົ້ນພຸ້ນເດ້. ບັດໃຈຊິຂາດ ບວດ 20,000 ປີເນາະ ເອົາບັກຢ່າງຄັກ ຫວັງບັນລຸທຳເປັນພະອະລະຫັນ ແຕ່ວ່າຈິດດວງສຸດທ້າຍ ບັດໃຈຊິຂາດ ພາບທີ່ຕົນເອງເຮັດຕະໄຄນ້ຳຂາດມັນປາກົດ. ມັນກໍສຳຄັນຢູ່ເດ້ ອັນບຸນມັນບໍ່ຄິດເຫັນເດ້. ຄິດເຫັນຕະໄຄນ້ຳພັນຄໍ ມັນເກີດນິມິດມາ ມື້ນີ້ຍັງເປັນນາກຢູ່ເດ້. ຜູ້ໃດຊິຊ່ອຍໃຜບາດນີ້ໂຍມ? ສະເດາະເຄາະນີ້ຊ່ອຍໄດ້ບໍ່? ເສີມດວງນີ້ໄດ້ບໍ່? ລົດນ້ຳມົນນີ້ໄດ້ບໍ່? ໃຫ້ຄູບາອາຈານອົງນັ້ນອົງນີ້ເຮັດໃຫ້ໄດ້ບໍ່? ບໍ່ມີທາງ. ອັດຕາຫິ ອັດຕະໂນ ນາໂຖ ຕົນແລເປັນທີ່ເພິ່ງແຫ່ງຕົນ. ວິລິເຍນະ ທຸກຂະມັດເຈຕິ ບຸກຄົນຊິລ່ວງພົ້ນຈາກຄວາມທຸກໄດ້ ຍ້ອນຄວາມພຽນຂອງຜູ້ນັ້ນເອງ. ຍາດໂຍມມາເຮັດງານບຸນ ເຮົາບໍ່ໃຫ້ຄວາມບັນເທີງແບບໂລກໆ ທີ່ມີກິເລດເປັນຕົວໜູນເປັນຕົວຍຸມາພາເຮົາເຮັດ, ແຕ່ເຮົາເອົາທຳມະຂອງພະພຸດທະເຈົ້າມາພາເຮັດ. ງ່ວງແດ່ ເມື່ອຍແດ່, ອາດຕະມາກໍຄືກັນ. ຕັ້ງແຕ່ຂຶ້ນມາ ອາດຕະມາຫາຍໃຈບໍ່ອີ່ມ, ມັນຢາກຕາຍຢູ່ເລື້ອຍ. ຍັງຄ່ອຍຫຼັບຕາເວົ້າ ແມ່ອອກຢູ່ທາງໜ້າຊິຊອມໆ, ຫຼັບຕາເວົ້າ ຫາຍໃຈເອົາລົມ ເຫັນບໍ່? ແຕ່ປານນັ້ນ ຈິດໃຈກໍບໍ່ທັນນິ່ງເດ້. ໃກ້ໆຕາຍນີ້ມັນຍັງຊອກແຊກ ຊອກແຊກ ຊອກແຊກ ເວົ້າໄປນຳ ຄິດນັ້ນຄິດນີ້ໄປນຳເດ້. ມັນເລັວອະໂຍມ, ມັນເກີດດັບເລັວ. ເລັວກວ່າແສງ ຊົ່ວລັດນິ້ວມື ເກີດດັບແສນໂກດຂະນະ. ຈຶ່ງເປັນເລື່ອງຍາກ. ບໍ່ແປກທີ່ພະພຸດທະເຈົ້າວ່າ ເມື່ອສິ້ນລົມຫາຍໃຈຕາຍຈາກຄວາມເປັນມະນຸດໃນຊາດນີ້ແລ້ວ ໂອກາດຈະໄປຕົກນະລົກບ້າງ ເປດບ້າງ ອະສຸລະກາຍບ້າງ ສັດເດຍລະສານບ້າງ ມາກມາຍເໝືອນເມັດດິນໃນພູເຂົາຫິມາໄລ. ແຕ່ໂອກາດຊິໄດ້ກັບມາເກີດເປັນຄົນອີກ ມີນ້ອຍນິດດຽວ ເໝືອນດິນທີ່ຕິດໃນເລັບເຮົາ. ຕັດເລັບສັ້ນໆສະເໝີເນື້ອ ມັນຊິຫຼາຍປານໃດ ແມ່ອອກກໍລອງໄປຈິກດິນມື້ອື່ນນີ້ ແລ້ວກໍເອົາອອກມານັບ ຫາກ້ອງລະອຽດສ່ອງເບິ່ງວ່າມັນຈັກເມັດ ລອງໄປທຽບກັບພູເຂົາ. ຄົນໃນໂລກນີ້ກໍຄືກັນ ຂະໜາດເຮົາຜູ້ເຂົ້າວັດເຂົ້າວາ ບວດພະບວດຊີ ນຸ່ງຂາວຫົ່ມຂາວ ເປັນຄົນໃຈບຸນມັກບຸນຂະໜາດນີ້ ເຈົ້າສັງເກດເບິ່ງໃຈເຮົາມັນຊອກແຊກຊອກແຊກສ່ຳໃດ ແລ້ວຊຸມບໍ່ສົນໃຈກັບວັດກັບວາ ກັບສິນກັບທຳ ມັນຊິສ່ຳໃດແມ່ນບໍ່? ຈັ່ງຊັ້ນ ຄັນຮັກເຈົ້າຂອງ ຫ່ວງໃຍເຈົ້າຂອງ ຫວັງດີຕໍ່ເຈົ້າຂອງນີ້ ຕ້ອງພະຍາຍາມ. ງ່າຍທີ່ສຸດ ຄິດວ່າມັນຈະເປັນທາງລັດ ອັນນີ້ຄິດເອົາເດ້ ເປັນທາງລັດ. ໃຊ້ເວລາໜ້ອຍທີ່ສຸດ ຝຶກຕາຍ ເປັນຄົນຕາຍ ຝຶກເປັນຄົນຕາຍ. ເຂົາດ່າໃຫ້ ເຂົາຮ້າຍໃຫ້ ເຂົາຈົ່ມໃຫ້ ເຂົາເອົາປຽບ ກໍບອກວ່າ ກູຕາຍແຕ່ເຫິງແລ້ວ ມຶງຢາກໄດ້ຫຍັງກໍເອົາໄປໂລດ. ໄດ້ບໍ່ຍາຍ ຈັ່ງຊີ້ ດ່າກໍດ່າໄປໂລດ ມຶງດ່າຄົນຕາຍດອກ ກູບໍ່ມີຄວາມຮູ້ສຶກດອກ. ເປັນຈັ່ງໃດ ໄດ້ງ່າຍບໍ່ແນວນີ້? ຄຶດງ່າຍຢູ່ ແຕ່ເຮັດຍາກ. ຊິຍ້ອງ ຊິຍໍ ຊິໃຫ້ລາງວີລາງວັນ ໃຫ້ຫຍັງມາກໍໃຫ້ມາໂລດ ແຕ່ມຶງໃຫ້ຄົນຕາຍດອກ ບໍ່ຍິນດີນຳ. ຄັນຜູ້ໃດເຮັດໄດ້ເລັວເທົ່າໃດແຮ່ງແຕ່ດີ. ຈັ່ງວ່າ ຄັນຄືພວກຢູ່ວັດມື້ເຊົ້າ ອາດຕະມາກໍເວົ້າຢູ່ເດ້ ມື້ເຊົ້າມັນຍັງເປັນວັນທີ 3 ຢູ່ເນາະ ເປັນວັນອາທິດ ວ່າເລີ່ມຕົ້ນຕັ້ງແຕ່ມື້ນີ້. ພວກໂຍມຢູ່ວັດ ພວກແມ່ຊີ ມື້ຫຍັງ ພວກນີ້ບໍ່ປາກ ຈັ່ງຢູ່ນຳອາດຕະມາໄດ້ ຄືບໍ່ປາກເລີຍ. ຢູ່ຈົນເປັນພັນສາ ຈົນອອກພັນສາ ອາດຕະມາກໍບໍ່ເຄີຍຖາມຊື່ ບໍ່ເຄີຍຮູ້ ບໍ່ເວົ້ານຳ ເຂົາເຈົ້າກໍບໍ່ເວົ້າອີ່ຫຼີ ກົ້ມໜ້າກົ້ມຕາເຮັດວຽກຢ່າງດຽວ ປັດກວາດເຊັດຖູ ນັ່ງ ເວລາຍ່າງສວນມາອີກກໍນັ່ງກົ້ມໜ້າຊອກງອກຢູ່ ຕາລຸໂຕນລຸໂຕນລາງເທື່ອ. ເພາະວ່າຄັນບໍ່ເອົາຈັ່ງຊັ້ນ ມັນບໍ່ໄດ້. ທຸກຄົນກໍຢູ່ໃນວັງວົນຂອງກິເລດຕັນຫາທັງໝົດ. ຄັນບໍ່ຝຶກບໍ່ຝົນບໍ່ຂ້ຽວເຈົ້າຂອງເຕັມທີ່ ຍາກ. ກິນແຊບອາດຕະມາກໍຮ້າຍເດ້ ມັນບໍ່ປົກກະຕິ ອາດຕະມາເກີນບ້າຢູ່ເດ້. ແຊບຫຼາຍກໍຈົ່ມ ຄັນຊິມາເມົານຳແຊບນຳນົວຢູ່ນີ້ ໂຫ້ຍ ໜີຫວາໂລດ ມັນເປັນຈັ່ງໃດບຸ? ເພາະວ່າເປັນຫ່ວງ ຫ່ວງເຈົ້າຂອງນຳ ຫ່ວງທຸກຄົນ ມັນເປັນຕາຢ້ານ ໂຍມທີ່ເວົ້າ ເປັນຈັ່ງໃດ? ອັນຕາຍນີ້ມັນກໍເປັນຕາຢ້ານຢູ່ ແຕ່ອາດຕະມາວ່າຫຼັງຕາຍເປັນຕາຢ້ານກວ່າ. ເປັນຫຍັງຈັ່ງວ່າຈັ່ງຊັ້ນ? ໃນຂະນະທີ່ເຮົາເປັນໆຢູ່ນີ້ ທຸກໃຈ ເຮົາກໍເຄີຍທຸກມາແລ້ວ ຜົວຕາຍ ເມຍຕາຍ ລູກຕາຍ ພໍ່ແມ່ຕາຍ ເຮົາກໍທຸກມາພໍແຮງຫັ້ນລະ. ໂຍມແມ່ອາດຕະມາເສຍຕັ້ງແຕ່ປີ 52 ຄຶດພໍ້ມື້ນີ້ ລາງເທື່ອນ້ຳຕາຍັງອອກຢູ່ເດ້. ເວລາຄຶດຢາກໄຫ້ຂຶ້ນມາ ອາດຕະມາກໍຄຶດຫາເລື່ອງຊື່ໆເດ້. ຄຶດເຫັນຄວາມບອກຄວາມສອນ ຄຶດເຫັນຄວາມຮັກຄວາມແພງທີ່ເພິ່ນມີ ເທົ່ານັ້ນມັນກໍໄຫຼແລ້ວນ້ຳຕາ ເຫັນບໍ່? ທຸກຍ້ອນພໍ່ແມ່ຕາຍ ພີ່ນ້ອງຕາຍ ຂອງຮັກຂອງແພງ ເຮົາເຄີຍມາແລ້ວ ເຮົາກໍທົນໄດ້ ມັນຊິນນະ. ແຕ່ວ່າຄັນທຸກຫຼັງຕາຍ ຄັນໄປຕົກນະລົກລະໂຍມ ມີຫຼືບໍ່ມີກໍຊ່າງລະ ແຕ່ອາດຕະມາເຊື່ອ ຢ່າງອະເວຈີມະຫານະລົກ ຢູ່ກັບໄຟ ບໍ່ມີຊ່ອງວ່າງຂອງຄວາມຮ້ອນ. ໄຟຄືກັບໄຟຖ່ານກ້າໆ ຫຼືໄຟແກັສຈັດໆ ຮ້ອນສະເໝີຕົ້ນສະເໝີປາຍ ຊົ່ວກັບຊົ່ວກັນ ເອົາສ່ຳໃດ? ບາງເທື່ອເພິ່ນກໍວ່າ ນະລົກພູເຂົາ ພູເຂົາເຫຼັກ ກິ້ງມາໃນທິດທັງສີ່ ເຂົ້າມາກະທົບກັນບົດເຮົານີ້ ຂາດເຄິ່ງໝຸ່ນກັບໝ້ອງໂລດ. ອັນນີ້ເປັນຕາຢ້ານບໍ່? ຄັນເປັນເປດຫິວຕະຫຼອດ ນ້ຳເລືອດນ້ຳໜອງໄຫຼໂຊມ ເປັນຕາຢ້ານສ່ຳໃດ? ອາດຕະມາວ່າໄດ້ເປັນຕາຢ້ານ. ຄັນມັນດີທີ່ສຸດກໍຄືພະຍາຍາມຝຶກຝົນອົບຮົມບົ່ມຈິດບົ່ມໃຈ ຖອນຮັກຫັກຊັງ ບໍ່ຕ້ອງໄດ້ ບໍ່ຕ້ອງເສຍ. ຄັນມັນໄດ້ກໍສົມມຸດວ່າໄດ້ ກໍໃຊ້ໄປຕາມນັ້ນ ມີໄປຕາມນັ້ນ ແຕ່ບໍ່ເອົາມາແບກວ່າຂອງກູ ຈົນເປັນທຸກ. ເສຍກໍບໍ່ແມ່ນວ່າເສຍດາຍວ່າຂອງກູ ຈົນຕ້ອງເປັນທຸກ ຕ້ອງນຳເອົາຄືນ ຕ້ອງຕາມຢື້ ຕ້ອງແຍ່ງ ຕ້ອງຟ້ອງໂຮງຟ້ອງສານໃຫ້ໄດ້ກັບຄືນມາ ກໍບໍ່ໃຫ້ມັນເປັນເຖິງຂະໜາດນັ້ນ. ຄັນປ່ອຍໄດ້ ວາງໄດ້ ຈິດໃຈບໍ່ເປັນທຸກ ນັ້ນຄືໃຈລອຍເດ້. ໃຈລອຍຂຶ້ນສູງຂຶ້ນຈາກອຳນາດຂອງກິເລດຕັນຫາ. ການທຳບຸນນີ້ເປັນພື້ນຖານ. ເຮົາສວດຢູ່ປະຈຳດອກ ສັບພະປາປັດສະອະກາລະນັງ ການໄມ່ທຳບາບທັງປວງນີ້ເບື້ອງຕົ້ນເລີຍ ເວັ້ນຈາກການເຮັດບາບ. ເພາະວ່າບາບມັນເຮັດໃຫ້ເກີດທຸກ, ກໍ່ທຸກ, ກໍ່ໂທດ, ກໍ່ຄວາມເດືອດຮ້ອນໃຫ້ຕົນເອງ ແລະ ຜູ້ອື່ນ. ບາບເນີ້ຍ ບາບຄືຄວາມທຸກ ຄວາມເດືອດຮ້ອນທັງຕົນເອງ ແລະ ຜູ້ອື່ນ. ກຸສະລັດສູປະສຳປະທາ ການທຳກຸສົນໃຫ້ເຖິງພ້ອມ. ເຮັດບຸນເຮັດກຸສົນໃຫ້ມັນຫຼາຍຂຶ້ນ ມາກຂຶ້ນ. ບຸນເຮັດໃຫ້ເກີດຄວາມສຸກ ຄວາມສຳບາຍໃຈ ເທິງຕົນເອງ ແລະ ຜູ້ອື່ນ. ນີ້ກໍຄືພາບຈັ່ງຊີ້. ຜູ້ໃດມາເຫັນ ຄັນຄົນດີມີສຳມາທິດຖິ ອົດບໍ່ໄດ້ດອກ ຊິອອນຊອນນຳ ພູມໃຈນຳ ດີໃຈນຳ ອົດບໍ່ໄດ້ ຮອດເທວະດາພຸ້ນ. ແຕ່ວ່າມັນບໍ່ທັນປອດໄພເດລະ ຍັງວ່າ ເອລະກະປັດຕະນາກກໍຕາມ ພະນາງມາລິກາກໍຕາມ ເຫັນບໍ່? ເພາະວ່າຈິດມັນຍັງແວບໆໆໆ ຮັກສາບໍ່ໄດ້. ບັດຍາມໃກ້ຊິໃຈຂາດ ແທນທີ່ມັນຊິເອົາບຸນ ເຮັດບຸນບັກຫຼາຍທໍ່ຟ້ານີ້ ມັນໄປຄິດເຫັນບາບທໍ່ເຂັມນີ້ ໄປແລ້ວເດ້ ໃຊ້ບາບກ່ອນເດ້. ຄຳສອນຂອງພະສາສະໜາຈັ່ງເປັນສິ່ງອັດສະຈັນ ເປັນສິ່ງປະເສີດສູງສຸດ ສະຈິດຕະປະລິໂຍທະປະນັງ ການຊຳລະຈິດຂອງຕົນໃຫ້ຂາວຮອບ, ຊຳລະໃຈ, ຂັດສີໃຈໃຫ້ເຮົາ ຂອງຈິດຂອງໃຈເຮົານີ້ ໃຫ້ມັນສະອາດບໍລິສຸດ, ສະອາດຈາກຮັກ, ສະອາດຈາກຊັງ, ສະອາດຈາກໂກດ, ສະອາດຈາກກຽດ, ສະອາດຈາກກົວ, ສະອາດຈາກໂລບໂກດຫຼົງ. ເຮັດໄດ້ງ່າຍບໍ່? ບໍ່ງ່າຍ. ຄັນມັນງ່າຍກໍບັນລຸທຳກັນໝົດແລ້ວ. ກໍຈັ່ງຕ້ອງພຽນ. ການໃຫ້ທານນີ້ເປັນອຸບາຍເພື່ອເອົາຊະນະຄວາມຂີ້ຖີ່. ຄັນເຮົາຊິເວົ້າເອົາບຸນ ກໍໝາຍຄວາມວ່າການໃຫ້ທານນີ້ ຊິເຮັດໃຫ້ເຮົາມີຢູ່ມີກິນ, ເກີດຊາດໜ້າຊາດໃໝ່ ຊິເປັນຄົນລ່ຳຄົນລວຍ ຄົນສວຍຄົນງາມ. ນີ້ເວົ້າເອົາບຸນ ເວົ້າໃຫ້ເກີດ. ແຕ່ຄັນເວົ້າຕາມຮອຍພະພຸດທະເຈົ້າ ບາດ ການໃຫ້ທານເປັນອຸບາຍເອົາຊະນະຄວາມຂີ້ຖີ່ຂີ້ໜຽວ. ບໍ່ຍຶດ. ຮັກສາສິນ ຄັນເວົ້າແບບເອົາບຸນ ເພື່ອໃຫ້ເກີດມາງາມ. ຮັກສາສິນ ເຮົາຊິເກີດມາງາມ, ໂລກໄພໄຂ້ເຈັບນ້ອຍ, ຮູບຮ່າງໜ້າຕາດີ, ຜິວພັນດີ, ໂລກໄພໄຂ້ເຈັບໜ້ອຍ, ອາຍຸຍືນ ນະ ບອກຈັ່ງຊີ້ເດ້. ແຕ່ຄັນເວົ້າຕາມຮອຍພະພຸດທະເຈົ້າອີ່ຫຼີ ບາດ ສິນເປັນອຸບາຍອອກຈາກການບຽດບຽນ, ບໍ່ບຽດບຽນຕົນເອງ, ບໍ່ບຽດບຽນຜູ້ອື່ນ. ຄັນບໍ່ບຽດບຽນ ມັນກໍບໍ່ມີບາບ, ມັນກໍບໍ່ມີໂທດ, ບໍ່ມີເວນ, ບໍ່ມີໄພ, ມັນກໍສະອາດໄປເລື້ອຍ. ສິນເປັນເຄື່ອງຊຳລະ, ບຸນເປັນເຄື່ອງຊຳລະ, ສິນກໍເປັນເຄື່ອງຊຳລະ, ສິນກໍເປັນອາພອນ. ເຫັນບໍ່ລະ? ການຈະເລີນພາວະນາ ຄັນເວົ້າແບບເອົາບຸນ, ຈະເລີນພາວະນາເຮັດໃຫ້ເຮົາສະຫຼາດ, ກໍແມ່ນອີ່ຫຼີເບິ່ງ. ເກີດຊາດໜ້າພົບໃໝ່ ສັນໃດກໍຊິເປັນຄົນມີສະຕິ ມີປັນຍາ ສະຫຼຽວສະຫຼາດ. ອັນນີ້ເວົ້າແບບເອົາບຸນ. ແຕ່ຄັນເວົ້າຕາມພະພຸດທະເຈົ້າ, ການຈະເລີນພາວະນາເປັນອຸບາຍເອົາຊະນະຄວາມຫຼົງ. ຄວາມຫຼົງ ຄວາມງົມງາຍ. ເພາະວ່າການຈະເລີນພາວະນາເຮັດໃຫ້ເກີດສະຕິ ເກີດປັນຍາ. ສະຫຼາດກໍຈິງ, ແຕ່ຄັນເລິກໄປກວ່ານັ້ນ ມັນປະຫານກິເລດໄດ້. ເກີດປັນຍາຈົນສາມາດເອົາຊະນະກິເລດໄດ້. ງານບຸນ ອຸທິດບຸນອັດຖະໃນມື້ນີ້ ເຮົາບວດລູກບວດຫຼານນຳ, ແລ້ວຂະບວນການທຳນີ້ລະ ມັນມີຄົບ. ຊິເອົາແບບບຸນກໍໄດ້, ເອົາແບບພະພຸດທະເຈົ້າກໍໄດ້. ທານເພື່ອໃຫ້ລ່ຳໃຫ້ລວຍ ອຸທິດເຖິງພໍ່ແມ່ກໍບໍ່ຜິດ. ຄັນຄັກໄປກວ່ານັ້ນ ທານເພື່ອເອົາຊະນະຄວາມຂີ້ຖີ່. ຄົນຂີ້ຖີ່ມັນທານບໍ່ໄດ້. ຄັນແມ່ນທານກໍຫວັງຫຼາຍກວ່າເກົ່າ. ທານ 5 ບາດຢາກຖືກເລກລາງວັນທີ 1 ພຸ້ນ. ກວ້າງບໍ່ບາດນີ້ເຈົ້າວ່າ? ທານ 10 ບາດ ທານ 100 ບາດ ກໍຟັງແຕ່ເຂົາຊິອ່ານຊື່ ຄັນເຂົາບໍ່ອ່ານຊື່ກໍນອນບໍ່ຫຼັບ. ຍາມມື້ເຊົ້າໄປຖາມຜູ້ໃຫຍ່ບ້ານ ເປັນຫຍັງບໍ່ອ່ານຊື່ຂ້ອຍ ເພິ່ນວ່າ. ບໍ່ແມ່ນແຕ່ໂຍມເດ້ ອາດຕະມາກໍເປັນ. ໂງ່ໆ ຫຍັງວ່າເປັນຕາບັກກອກເຂກຄືຫຍັງນີ້. ທຳບຸນຈັ່ງຊີ້ ຄັນເຂົາບໍ່ເວົ້າຊື່ເຖິງເຈົ້າຂອງ ມັນຄືບໍ່ວ່າ ເພິ່ນຍັງວ່າຢູ່. ບັດເຂົາອ່ານໃຫ້ ອາຈານນາວີບໍລິຈາກ 5 ບາດ ຊິຊື່ນໆຂຶ້ນມາຈັກໜ່ອຍ. ຍ່າງອອກຈາກໝ່ອງກໍຄືຊິຄືໆ ເບິ່ງຕິລະ ມັນຢູ່ໃນນີ້ໂຍມ ກິເລດນີ້ມັນຢູ່ໃນນີ້. ຄັນເວົ້າແມ່ນແນວເປັນໂຕເປັນຕົນ ເປັນຕາຈັບມາຂ້າອີ່ຫຼີເນາະໂຍມເນາະ. ມັນເປັນຕາຈັບມັນມາຈັບຂາຕີໃສ່ດິນພຸ້ນເດ້. ມັນພັດບໍ່ແມ່ນ ມີແຕ່ມັນຈັບຂາເຮົາຕີໃສ່ດິນ ພາເຮົາເກີດ ພາເຮົາຕາຍ ພາເຮົາຕົກນະລົກໝົກໄໝ້ ເກີດມາມີແຕ່ໂລກແຕ່ໄພນີ້. ໂຍມແມ່ອອກເພິ່ນຖາມວ່າຊັ້ນ ບໍ່ໄປເດີນທຸດົງນຳເພິ່ນບໍ່ ເພິ່ນ ໄປຈັ່ງໃດ ຕັ້ງແຕ່ຍ່າງຂຶ້ນມານີ້ຍັງກຸຈຸກະຈະ. ຄັນຍ່າງບິນທະບາດ ມາບິນທະບາດມື້ໜຶ່ງຕ້ອງເຊົາສອງມື້ເດ້ໂຍມ. ອາດຕະມາມັນບາບຫຼາຍຈັ່ງວ່າ. ຄັນບາງມື້ບໍ່ຫາແຕ່ໄດ້ປານນັ້ນເດ້. ຄັນຍ່າງຕີນເປົ່າແດ່ຈັກໜ່ອຍ ຍ່າງໝ່ອງບໍ່ນີ້ແດ່ ກຶກກັກກຶກກັກ. ມື້ນັ້ນໄປເບິ່ງເຂົາເຮັດພູເຂົາ ຍ່າງໄປສ່ອງນັ້ນສ່ອງນີ້ ເຮີ້ຍ ບໍ່ພໍ 10 ນາທີ ໄປບໍ່ເປັນລະ. ຈັກເປັນຍ້ອນບາບຍ້ອນກຳອັນໃດ ຍ້ອນຜິດສິນຜິດທຳມາກ່ອນນັ້ນລະ ກໍເລີຍເປັນແນວນັ້ນ. ຈັ່ງວ່າມັນເປັນຕາຢ້ານ ມັນສົ່ງຜົນທັງໝົດໂຍມ. ເຄີຍເວົ້າຢູ່ອັນໜຶ່ງ ທີ່ພະພຸດທະເຈົ້າເພິ່ນບອກວ່າ ຂຶ້ນຊື່ວ່າກຳແລ້ວ ຈະມາກກໍຕາມ ຈະນ້ອຍກໍຕາມ ຈະໄມ່ໃຫ້ຜົນນັ້ນໄມ່ມີ. ສັບພັງນະຣານັງ ສັບພະລັງ ສຸຈິນນັງ ນະກັມມຸນັງ ອະກິນຈະນະ ໂມຄະມັດຖິ. ຂຶ້ນຊື່ວ່າກຳແລ້ວ ຈະມາກກໍຕາມ ຈະນ້ອຍກໍຕາມ ຈະໄມ່ໃຫ້ຜົນນັ້ນໄມ່ມີ. ຍົກຕົວຢ່າງໃຫ້ຟັງ ຜູ້ຄົນກໍຊິໄດ້ຍິນແລ້ວ ເວົ້າສ່ຳເລື່ອງໃສ່ເບັດນີ້ ສ່ຳເລື່ອງໃສ່ເບັດ ທຸກມື້ກໍໄດ້ຮັບຜົນບໍ່ແລ້ວ. ແມ່ອອກເປັນຢູ່ວ່າ ກັດປາກເຈົ້າຂອງນີ້ແໝ ກັດລີ້ນເຈົ້າຂອງ. ອາດຕະມານີ້ສ່ຳກິນນ້ຳກໍກັດໂຍມ ມື້ເຊົ້າກໍກັດຂ້າງນີ້ ກັດພີສົບ ແຊບປານໃດພາສາກິນນ້ຳ. ລາງເທື່ອນອນຫຼັບໆກໍລັ່ນກຶບໃສ່ ຄືເຫັນຕັ້ງແຕ່ໃສ່ເບັດເທົ່ານັ້ນແຫຼະ ປາກກົບປາກປາມັນສີກມັນຂາດເນາະ ຊອດກໍຊອດຄາງ ເອົາຂຽດແກ່ນາມາໃສ່ເບັດ ໃສ່ເບັດປາຄໍ່ ເຂົາກຳລັງຕັ້ງກົກຕັ້ງກໍ ແດດແອມແຊມ ຕອນບ່າຍ 1 ບ່າຍ 1 ບ່າຍ 2 ນີ້ ປາຄໍ່ມັນກິນດີ. ຂຽດ ລາງເທື່ອກໍໄດ້ຂຽດໂມ້ນ້ອຍ ລາງເທື່ອກໍຂຽດແກ່ນາກໍຄາງມັນ ຕີນມັນກໍດີດນ້ຳ ແຈ້ມໆໆໆ ປາມັນໄດ້ຍິນ ມັນກໍມາວິ່ງມາໂລດ ສວບກັບ ກິນຂຽດ ແຕ່ວ່າປາກໍຕິດເບັດ. ລາງເທື່ອກໍບໍ່ຫ້ອຍປາກມັນ ຫ້ອຍຄາງມັນ ຫ້ອຍກົ້ນມັນ. ຕົງນີ້ອາດຕະມາເຫັນແລ້ວ ປາກນີ້ເຫັນແລ້ວ ກົ້ນກໍເຫັນແລ້ວ. ຈັບແມງກະບີ້ ຜູ້ໃດເຄີຍເຮັດ ແມ່ອອກນີ້ຊິບໍ່ດື້ປານໃດດອກເນາະ ບໍ່ຄືຊຸມຜູ້ຊາຍເນາະ. ແຕ່ເປັນເດັກນ້ອຍນີ້ ຈັກແນວຈັ່ງຊີ້ ບໍ່ມີຜູ້ໃດບອກໃຫ້ເຮັດເດ້ ມັນຫັ້ນມຶນເນາະ. ຍ່ອງໆ ຈັບປຶບ ດຶງກົ້ນອອກປັບ ຫຍ້າສຽບປັບ ປ່ອຍບາດນີ້ ມ່ວນປະໂທປະທາຍ. ບັດມັນເອົາຄືນເປັນຈັ່ງໃດບາດ? ໃຫ້ມັນເອົາສ່ຳນີ້ເດີ ຢ່າຫຼາຍກວ່ານີ້ເດີ. ໄປອິນເດຍປີກາຍ ຂີ່ລົດຈາກບ້ານເຮົາໄປລົງກຸງເທບ ຂີ່ເຄື່ອງບິນໄປລົງໂກກາຕາ ຂີ່ລົດຈາກໂກກາຕາມາຂະຫຍາຍຍັງບໍ່ທັນຮອດດອກ ລະຫວ່າງເຄິ່ງທາງ ມັນເປັນສີຄັນໆ ກໍວ່າຊິເກົາເນາະ ເອົາມືມາຊູນປຶບ ປ້ຳ ຂຶ້ນເລີຍ ໄຂ່ຂຶ້ນມາຈັ່ງຊີ້ ສ່ຳນີ້ລະ ປວດໆ ຄັນໆ ເຈັບໆ ບໍ່ຮູ້ຈັກ ອາດຕະມາບໍ່ຮູ້ວ່າມັນເປັນອັນໃດ ກໍເລີຍຖາມຄົນວ່າ ລິດສີດວງທະວານເປັນແນວໃດ? ເອ ມັນບໍ່ແມ່ນ ມັນຢູ່ຜິວໜັງນອກ ມື້ທີຫ້າມັນແຕກ ແຕກມັນທັງເລືອດທັງໜອງເນາະ ສອດສະບົງມາໃສ່ຜ້າຈີວອນ ທັງເໝັນພຸ້ນເນາະ ມັນເນົ່າເນາະ. ຈາກນັ້ນມາກໍຊິເດືອນລະເທື່ອ ເດືອນລະເທື່ອ ປວດໆ ຄັນໆ ຂຶ້ນມາແລ້ວກໍແຕກ. ບັດຮອດຊຸມື້ນີ້ ຫ້າມື້ເທື່ອ ສີ່ມື້ເທື່ອ ໂອ້ ລາງເທື່ອເອົາມືໄປຄຳເບິ່ງ ເລືອດແດງຈຶ່ງຄຶ້ງ. ອ້າວ ເອົາໄປໂລດເດີຂຽດເອີຍ ວ່າ. ເບິ່ງຕິລະໂຍມ ປະສາສ່ຳນີ້ເດ້ນີ້. ອັນເທື່ອໄປຕັດຂີ້ໄກ່ເດືອນ ເປັນຄຸເປັນຖັງໃສ່ເບັດກົບເບັດປາບາດນີ້. ໂອ້ ຈັກມັນຊິມາເອົາມື້ໃດເດ້ນີ້. ຕັ້ງແຕ່ເປັນເດັກນ້ອຍກໍຢ້ານແດ່ ບໍ່ຢ້ານແດ່ດອກ. ເຮົາກໍວ່າຢາກໃຫ້ພໍ່ແມ່ໄດ້ກິນ. ລາງເທື່ອເພິ່ນມີໄກ່ ຊິຂ້າໄກ່ສູ່ເພິ່ນກິນ ເທິງຢ້ານເທິງຫານເພິ່ນ. ຕີຄ່ອຍໆ ຕີແຮງໆ ມັນແຮ່ງແຕ່ຕາຍຍາກບາດນີ້ ປວດຫົວຊັ້ນຕົວະບາດນີ້. ອີ່ຫຼີອະໂຍມ ເອົາໂດ້ນຟືນຕີ ລາງເທື່ອຊິຕີກໍຢ້ານມັນຕາຍ ຄັນບໍ່ຕີກໍວ່າຊິກິນບາດນີ້ ຕີແຮງມັນຮ້ອງກໍຢ້ານບາດນີ້ ແຕ່ບາດສຸດທ້າຍກໍເອົາຈົນຕາຍຈົນໄດ້ຫັ້ນລະວະ. ມັນຈະເອົາມາປວດຫົວຢູ່ເລື້ອຍ ໜີບໍ່ພົ້ນດອກຍາຍ. ເລັກໆ ນ້ອຍໆ ຈັ່ງຊີ້ ເຮົາຊິໃຊ້ແນວໃດ? ຖາມວ່າ ເຮີຍາຍ ໄປສອນໄດ້ປະລູກຄອກ ກໍວ່າແຕ່ເຈົ້າຂອງໝານລະເຈົ້າຫັ້ນ. ໄດ້ຮວກຂີ້ໂພກກໍບີບຂີ້ແກດ ແກດ ແກດ ໝານ. ໄດ້ເມັງໜ້າງ່ອມ ໄດ້ເມັງເຂົ້າສານກໍຫວ່ານໃສ່ປາກໂລດ ດິ້ນເງົາໆ ກໍຫຍ້ຳເລີຍ. ຈັກບ້າຈັກດີເນາະ ເບິ່ງກະດາຍຄົນນີ້ວ່າ. ໂອ້ ຄິດໄປຈະແມ່ນມັນຫຼາຍ ນັ້ນຕິ. ເອີຍ ນັ້ນຕິລະ ເປັນຕາລຸໂຕນລຸໂຕນ. ເຮົາກໍອ້າງວ່າ ຄັນບໍ່ເຮັດກໍບໍ່ໄດ້ກິນ ກໍແມ່ນອີ່ຫຼີບາດ. ໄລ່ຕັກກະແຕນຄືອາຈານເພິ່ນວ່າວ່າຫັ້ນ. ຕັ້ງແຕ່ເປັນເດັກນ້ອຍລ້ຽງງົວ ໄລ່ຕັກກະແຕນມາ ຫັກປີກ ຫຼົກກັນ ດີດປີກມັນແລ້ວ ຫັກຂາມັນແລ້ວ ເອົາໄປກີ່ກິນແລ້ວກໍແລ້ວ ບໍ່ ເອົາມາໂຍນຫຼິ້ນ. ເບິ່ງຕິລະ ເບິ່ງຄວາມບໍ່ຮູ້ທີບ ມາໂຍນນະ ຕີກົບເອົາຂອງກັນນັ້ນແໝ. ສຸດທ້າຍກໍໄປກີ່ກິນນຳກັນແລ້ວ ລະມາຫຼິ້ນເຮັດຫຍັງຈັ່ງວ່າ? ໂຍນໄປແຕ່ລະເທື່ອມັນຊິແຄ້ນໜ້ອຍບໍ່ເຈົ້າວ່າ? ໄປໂອດແມງກີນູນບາດນີ້ ເອົາຕິ. ເອີຍ ຊິເຮັດຈັ່ງໃດແມ່ອອກ ຊິໃຊ້ແນວໃດ? ນັ່ງສະມາທິຄັກໆເດ້. ນັ້ນລະ ຈັ່ງວ່າມັນເປັນຕາຢ້ານ ຈັ່ງວ່າພໍລົດກໍລົດ. ພະພຸດທະເຈົ້າເພິ່ນວ່າເຮັດບາບນັ້ນ ໃຫ້ເຮັດໜ້ອຍໆລົງ ມັນຈຳເປັນຢູ່. ບ້ານນອກເຮົາແຮ່ງທຸກແຮ່ງຍາກ ຄັນບໍ່ຂ້າກໍບໍ່ໄດ້ກິນ ບໍ່ເຮັດກໍບໍ່ໄດ້ກິນ. ແຕ່ວ່າກໍຕ້ອງຮູ້ສະເໝີເດ້ວ່າ ເຮັດທຸກເທື່ອບາບທຸກເທື່ອ. ເພິ່ນບໍ່ໄດ້ວ່າ ໂອ້ຍ ເຈົ້າຈຳເປັນດອກເນາະ ຍົມມາບານເພິ່ນບໍ່ວ່າຈັ່ງຊີ້ ເຈົ້າຈຳເປັນເນາະ ຈັ່ງຂ້າ ຄັນບໍ່ຂ້າກໍບໍ່ໄດ້ກິນ ຄັນຊັ້ນເຈົ້າບໍ່ຕ້ອງບາບດອກ ຫຶ ບໍ່ວ່າ. ເອົາຄືເກົ່າ. ແຕ່ວ່າຟ້າວໃຊ້ໜີ້ກຳ ໃຊ້ໜີ້ເວນເຂົາ ໂດຍການໃຫ້ທານນີ້ກໍອຸທິດໃຫ້ເຂົາ, ຮັກສາສິນກໍອຸທິດໃຫ້ເຂົາ. ການຈະເລີນພາວະນານີ້ສຳຄັນທີ່ສຸດ. ຈັ່ງວ່າມັນເປັນຂັ້ນເປັນຂັ້ນ, ໃຫ້ທານກໍສ່ຳໜຶ່ງ, ຮັກສາສິນກໍສ່ຳໜຶ່ງ, ເຮັດສະມາທິໃຫ້ຈິດສະຫງົບ ນີ້ກໍໄດ້ລະດັບໜຶ່ງ. ແຕ່ຄັນຖ້າວິປັດສະນາ ເຫັນການເກີດດັບ, ພິຈາລະນາການເກີດດັບ ມັນໄດ້ເລັວ. ອັນນີ້ຈິງບໍ່ຈິງ ເຊື່ອບໍ່ເຊື່ອກໍບໍ່ເປັນຫຍັງ, ອາດຕະມາໄດ້ຍິນຄູບາອາຈານເພິ່ນເວົ້າ. ພຽງແຄ່ເຮົານັ່ງສະມາທິເດ້ໂຍມ, ຫາຍໃຈເຂົ້າ ຮູ້ຈັກວ່າເຮົາຫາຍໃຈເຂົ້າ, ຫາຍໃຈອອກ ເຫັນລົມຫາຍໃຈອອກຊັດເຈນເທື່ອໜຶ່ງ, ໃຊ້ໜີ້ກຳໄດ້ຫົກຊາດ. ດັບພົບດັບຊາດໄດ້ຫົກຊາດ. ດີບໍ່? ຄັນຍຸບໜໍພອງໜໍ ເຫັນທ້ອງພອງ ພອງໜໍຊັດເຈນ, ຍຸບໜໍຊັດເຈນ, ລອບໜຶ່ງ ຕັດພົບຕັດຊາດໄປໄດ້ຫົກຊາດ. ເຮັດດູເທົ່າໃດ ແຮ່ງແຕ່ໜ້ອຍລົງເທົ່ານັ້ນ, ບາບຍິ່ງໜ້ອຍລົງເທົ່ານັ້ນ, ໝົດໄປຫຼາຍເທົ່ານັ້ນ. ເພິ່ນຟັງຖືກ ເພິ່ນເຮັດຖືກ ຄືອົງຄຸລິມານ ຂ້າຄົນ 999 ອັນນີ້ຈັກໜ້ອຍຈັກຫຼາຍ. ອັນເພິ່ນວ່າເທົ່າທີ່ນັບເດ້ນີ້ ເທົ່າທີ່ແຂນພວງມາໄລໄວ້ເດ້ນີ້ ກ່ອນນັ້ນນັບບໍ່ຖ້ວນ. ຟັງຖືກເຮັດຖືກຕາມຄຳສອນພະພຸດທະເຈົ້າ. ຄັນຕາມທຳມະດາຊິໄດ້ອີ່ຫຍັງ? ມີແຕ່ນະລົກຢ່າງດຽວເທົ່ານັ້ນຕົວະ. ແຕ່ນັ້ນຟັງຖືກ ວາງຈິດຖືກ ເຮັດຕາມຖືກ ໄດ້ເປັນພະອະລະຫັນ. ມື້ນີ້ຍາດໂຍມເຮົາຄືກັນ ຄັນເຮັດຖືກເຮັດແມ່ນ ຟັງໃຫ້ເຂົ້າໃຈ ສັງເກດເວລາເຮົາປະພຶດປະຕິບັດ ເຮັດໃຫ້ມັນເປັນ ຢ່າເຮັດໃຫ້ມັນຄື. ອາດຕະມາບອກໂຍມຢູ່ວັດແນວນີ້ເດ້ ຢ່າເຮັດໃຫ້ມັນຄື, ຄືນີ້ຄືເພິ່ນ, ເຮັດໃຫ້ມັນຄືເພິ່ນ ແຕ່ເຈົ້າຂອງບໍ່ເຂົ້າໃຈ ມັນບໍ່ເປັນປະໂຫຍດ. ເຮັດຫຍັງທຳຫຍັງໃຫ້ມັນເກີດຈາກຄວາມເຂົ້າໃຈ, ບໍ່ຄືຜູ້ໃດກໍຊ່າງມັນເຖາະ, ແຕ່ມັນເກີດຈາກຄວາມເຂົ້າໃຈເປັນເຫດເປັນຜົນນັ້ນ ມັນຊິເປັນປະໂຫຍດສຳລັບການຊ່ອຍເຫຼືອຈິດວິນຍານເຈົ້າຂອງ. ນີ້ເລື່ອງຈັ່ງຊີ້ ໃຫ້ຍາດໂຍມໄດ້ທົບທວນ. ອາດຕະມາເວົ້າມາທັງໝົດນີ້ ບໍ່ໄດ້ເວົ້າເລື່ອງບຸນແຈກເຂົ້າ ເພາະວ່າອາຈານເພິ່ນເວົ້າໄປແລ້ວ. ກໍຊິອົງຕໍ່ໆໄປກໍຊິມາເວົ້າຜູ້ລະເລັກຜູ້ລະໜ້ອຍ ເພື່ອທຳຄວາມເຂົ້າໃຈຍິ່ງຂຶ້ນ. ອາດຕະມາເລີຍບໍ່ເວົ້າໃນມຸມນີ້ ໃຫ້ເຫັນວ່າຊີວິດເຮົານີ້ ເປັນຜູ້ທີ່ໜ້າລຸໂຕນທີ່ສຸດ ໜ້າຫ່ວງໃຍທີ່ສຸດ. ທັງໆທີ່ເຮົາໂຊກດີແລ້ວໄດ້ເກີດເປັນມະນຸດ ພົບພະພຸດທະສາສະໜາ, ແຕ່ຄັນເຮົາຖືເອົາປະໂຫຍດບໍ່ໄດ້, ປະໂຫຍດໃນທີ່ນີ້ໝາຍຄວາມວ່າຢ່າງໜ້ອຍໆ ຄືປິດປະຕູອະບາຍ, ບໍ່ໄປຕົກນະລົກອີກແລ້ວ, ບໍ່ເປັນເປດອີກແລ້ວ, ບໍ່ເປັນອະສຸລະກາຍອີກແລ້ວ, ບໍ່ເປັນສັດເດຍລະສານອີກແລ້ວ. ເຮັດຈັ່ງໃດຊິໄປຮອດບ່ອນນັ້ນ? ຄັນເຮົາບໍ່ເຂົ້າໃຈ ລະຄວາມໂລບ ຄວາມໂກດ ຄວາມຫຼົງບໍ່ໄດ້ ມັນກໍບໍ່ລອດ. ວິທີທີ່ລັດສັ້ນທີ່ສຸດ ສະດວກທີ່ສຸດ ກໍຄືພະຍາຍາມທຳຮູ້ຄວາມຮູ້ສຶກຄືກັບເຈົ້າຂອງເປັນຄົນຕາຍແລ້ວ. ໄດ້ກໍບໍ່ງຶດ, ເສຍກໍບໍ່ງຶດ, ຍ້ອງກໍບໍ່ງຶດ, ເວົ້າພື້ນກໍບໍ່ງຶດ. ຂ້ອຍຕາຍແລ້ວນີ້ນາ, ເຮັດຈັ່ງໃດມັນຊິໄດ້? ອາດຕະມາກໍເຮັດບໍ່ທັນໄດ້, ຈັ່ງວ່າມື້ນີ້ມາຊວນຍາດໂຍມທັງເມືອງມະຫາ, ຍາດໂຍມສູ່ຄົນທີ່ມາຟັງນຳກັນ, ເຮັດໄປພ້ອມກັນ, ຝຶກຕາຍກ່ອນຕາຍເປັນປະລິນຍາ. ປະລິນຍາສວນໂມກ, ປະລິນຍາຕາຍກ່ອນຕາຍ. ຄັນເຮັດໄດ້ເບົາໂຍມ, ບໍ່ຄຽດນຳໃຜ, ບໍ່ຊັງນຳໃຜ, ບໍ່ມ່ວນນຳໃຜ, ມ່ວນນຳແຕ່ທຳມະ, ມ່ວນໂດຍບໍ່ຕ້ອງຫົວ, ບໍ່ຕ້ອງຮ້ອງເພງ, ບໍ່ຕ້ອງຟ້ອນ, ບໍ່ຕ້ອງຫຍັງ, ແຕ່ມັນມ່ວນຢູ່ທາງໃນ, ເບີກບານຢູ່ທາງໃນ, ຮູ້ສຶກວ່າເຈົ້າຂອງປອດໄພຈາກບາບ, ຈາກອະກຸສົນ, ປອດໄພຈາກທຸກໂທດທີ່ຕ້ອງໄດ້ຮັບ ຈາກການຄິດຜິດ, ເວົ້າຜິດ, ທຳຜິດ. ເພາະວ່າທຸກສິ່ງທຸກຢ່າງທີ່ອອກຈາກປາກເຮົາ, ຈາກໃຈເຮົາ, ຈາກການກະທຳເຮົາ ທີ່ເຖິງພ້ອມດ້ວຍເຈດຕະນາ, ມັນມີຄວາມຖືກຕ້ອງຢູ່ສະເໝີ. ໃຫ້ຖືກຕ້ອງມາກ່ອນດີ, ຊິເຮັດຫຍັງທຳຫຍັງຄືກັນ, ໃຫ້ຖືກຕ້ອງ ຈັ່ງຕໍ່ດ້ວຍດີງາມ. ຖືກຕ້ອງດີງາມ, ຢ່າໃຫ້ມັນດີຢ່າງດຽວ. ຄັນດີຢ່າງດຽວບໍ່ປອດໄພ. ຈັ່ງຊັ້ນມື້ນີ້ໃຊ້ເວລາມາປະມານ 1 ຊົ່ວໂມງເຄິ່ງ, ກໍຄືຊິສົມຄວນແກ່ການເວລາ. ອີກ 15 16 ນາທີ ກໍຊິ 6 ທຸ່ມ. ຂໍອະນຸໂມທະນາສາທຸກັບຍາດໂຍມຜູ້ເປັນເຈົ້າພາບ, ໂຍມ ໂຍມສະຫງວນໃຈ, ໂຍມລະອອງສີ ໄຊປັນຍາ, ໂຍມສະຫັດໄຊ, ໂຍມສາວະນີ ພັນຍົມ, ໂຍມ ນະພາພອນ ຈັນໃສ, ໂຍມຈຳເລີນ, ໂຍມຄຳພັນ ພິເຄາະກິດ, ໂຍມທອງພູນ ເບັນຈະວັນ ສີຊຽງສາ, ໂຍມຊາດຊາຍ ອຸໄລ ຈັນໃສ, ໂຍມຈາຕິລັດ ດວງລັດ ຈັນໃສ, ໂຍມສົມບູນ ສຸປານີ ສີຊຽງສາ, ໂຍມສຸລະໄຊ ລະດາ ໄຊປັນຍາ ພ້ອມທັງລູກຫຼານ ຍາດພີ່ນ້ອງ ຍາດໂຍມສູ່ຄົນ. ພິເສດ ນາກ ຢູ່ໃສບຸນີ້? ອອກເມືອແລ້ວ. ອະທິປັດ ໂຍມທີລະວັດ ຈັນໃສ ບວດຈັກມື້ບຸນີ້? ຈັກພັນສາ? ກໍເປັນຕາລຸໂຕນ ເປັນຕາໜ້າເຫັນໃຈ. ມື້ນີ້ຢູ່ວັດກັບຜູ້ໜຶ່ງ ແຕ່ກີ້ວ່າບໍ່ເອົາເດ້ ອາດຕະມາວ່າບໍ່ເອົາເດ້ ແຕ່ກ່ອນ ຄັນບໍ່ບວດຕະຫຼອດຊີວິດນີ້ ຢ່າມາໃກ້ ບໍ່ເອົາດອກ. ບັດເບິ່ງໄປເບິ່ງມາ ບໍ່ໄດ້ບວດນຳເຮົາ ເຮົາກໍໄປບວດຄືເກົ່າ ມັນບໍ່ບ່ອນບວດເນາະ. ເບິ່ງແລ້ວເປັນຕາລຸໂຕນ. ບັດນີ້ໄປບວດຢູ່ບາງໝ່ອງ ທຳວັດກໍບໍ່ໄດ້ທຳ ບໍ່ຕ້ອງເຖິງເວົ້າວັດເຊົ້າດອກ ວັດແລງກໍບໍ່ທຳ. ຈັກຢູ່ຈັ່ງໃດ ນັ່ງສະມາທິມັນຊິໄດ້ນັ່ງບໍ່? ເດີນຈົງກົມຊິໄດ້ເດີນບໍ່? ບວດແລ້ວກໍ ໝູ່ກໍໄປຫຼິ້ນນຳ ນັ່ງທ້າຍມໍເຕີໄຊ, ໝູ່ກໍໄປດີດກີຕາ ຈັກໜ່ອຍຄູບາກໍຂໍດີດນຳແດ່. ໝູ່ມາຫຼິ້ນນຳກໍເວົ້າພື້ນຜູ້ສາວໃຫ້ຟັງ. ໂອ້ຍ ເປັນຕາລຸໂຕນ ກໍເລີຍໃຫ້ບວດ. ມານີ້ກໍມີມາເລື້ອຍໆ ເລື້ອຍໆ ຜູ້ລະ 7 ມື້ ຜູ້ລະ 9 ມື້ 15 ມື້. ກໍຈັກຊິເຮັດຈັ່ງໃດໂຍມເອີຍ ແກ້ບໍ່ຕົກແລ້ວລະ ຄັນບໍ່ເຮັດກໍບໍ່ໄດ້. ກໍເປັນຕາລຸໂຕນ ຈັກໜ່ອຍກໍຊິວ່າ ບວດມາພໍແຮງແລ້ວ ສາສະໜາພຸດກໍບໍ່ມີຫຍັງດອກ ພາກູກິນແຕ່ເຂົ້າແລງ ເພິ່ນຊິວ່າອີກ. ຫ້ວຍ ກໍເລີຍໃຫ້ບວດ. ຈັ່ງຊັ້ນບວດໜ້ອຍກໍໃຫ້ເພິ່ນຕັ້ງໃຈ ພໍ່ແມ່ດີ ຍາດພີ່ນ້ອງດີ ມີຄູບາອາຈານດີ ກໍຢ້ຳເຕືອນກັນເອົາ ແນະນຳກັນເອົາເດີ. ອະນຸໂມທະນາສາທຸ. ທ້າຍທີ່ສຸດກໍຂໍອາລາທະນາອ້າງອີງອຳນາດແຫ່ງຄຸນພະສີລັດຕະນະໄຕ, ຄຸນຂອງພະພຸດທະເຈົ້າ, ພະທຳ, ພະສົງ ແລະ ອຳນາດແຫ່ງບຸນກຸສົນຄຸນງາມຄວາມດີ ທີ່ມີທັງໝົດທັງມວນໃນສາກົນລະຈັກກະວານ ຈົ່ງຫຼອມລວມເປັນຕະບະ ເປັນເດຊະ ເປັນພະລະວະປັດໄຈ ເອື້ອອຳນວຍໜູນສົ່ງດວງຈິດວິນຍານຂອງໂຍມພໍ່ໃຫຍ່ຄູນ ແມ່ໃຫຍ່ພິມພາ ຈັນໃສ ຕະຫຼອດທັງປູ່ຍ່າຕາຍາຍ ບິດາມານດາ ສາມີພັນລະຍາ ຍາດພີ່ນ້ອງ ລູກເຕົ້າເຫຼົ່າຫຼານ ຕັ້ງແຕ່ຊາດກ່ອນໆ ພົບກ່ອນໆ ພໍ່ແມ່ໃນອະດີດ ປູ່ຍ່າຕາຍາຍໃນຊາດກ່ອນ ພົບກ່ອນໃນອະດີດ ຖ້າໄດ້ຮັບຮູ້ຮັບຊາບ ກໍຈົ່ງອະນຸໂມທະນາສາທຸຮັບເອົາ. ຫາກບໍ່ສາມາດຊິຮັບຮູ້ຮັບຊາບໄດ້ ກໍຂໍຝາກຂ່າວບຸນຂ່າວກຸສົນ ທີ່ຍາດໂຍມຜູ້ເປັນເຈົ້າພາບ ພ້ອມທັງພີ່ນ້ອງສູ່ຄົນທີ່ມາຮ່ວມບຸນໃນມື້ນີ້ ໄດ້ເຮັດໄດ້ສ້າງໄດ້ທຳ ຕັ້ງແຕ່ການໃຫ້ທານ ໄຫວ້ພະ ຮັບສິນ ຟັງເທດຟັງທຳ ຈະເລີນສະມາທິພາວະນາເຫຼົ່ານີ້ ຝາກໄປກັບເຫຼົ່າເທບເທວະດາ ພະນາງທໍລະນີ ຜູ້ມີຍານວິຖີອັນເປັນທິບ ຈົ່ງນຳຂ່າວບຸນຂ່າວກຸສົນສ່ວນນີ້ໄປແຈ້ງແກ່ດວງຈິດວິນຍານ ໂຍມພໍ່ໃຫຍ່ຄູນ ແມ່ໃຫຍ່ພິມພາ ຈັນໃສ ພ້ອມທັງຍາດພີ່ນ້ອງໃນອະດີດຕະຊາດ ໃຫ້ໄດ້ຮັບຮູ້ຮັບຊາບ. ຮັບຊາບແລ້ວຈົ່ງອະນຸໂມທະນາສາທຸຮັບເອົາ. ຫາກວ່າມີຄວາມທຸກ ກໍຂໍບຸນກຸສົນສ່ວນນີ້ຈົ່ງຖ່າຍຖອນ ໃຫ້ໄດ້ພົ້ນໄປຈາກຄວາມທຸກ. ຫາກວ່າມີຄວາມສຸກດີຢູ່ແລ້ວ ກໍຂໍບຸນກຸສົນສ່ວນນີ້ຈົ່ງສົ່ງເສີມ ໃຫ້ເພິ່ນໄດ້ມີຄວາມສຸກຍິ່ງໆຂຶ້ນໄປ. ສຸດທ້າຍກໍຂໍບຸນກຸສົນເຫຼົ່ານັ້ນ ຈົ່ງສະທ້ອນຍ້ອນກັບມາປົກປັກຮັກສາຄຸ້ມຄອງເຈົ້າພາບ ພ້ອມທັງຍາດໂຍມທຸກຄົນ ຈົ່ງເປັນຜູ້ຈະເລີນງອກງາມໃນຈະຕຸລະພິດທະພອນໄຊ ຄືອາຍຸ ວັນນະ ສຸຂະ ພະລະ ປະຕິພານ ທຳມະສານສົມບັດ ເປັນຜູ້ມີສຳມາທິດຖິ ໄດ້ມີໂອກາດປະພຶດທຳ ປະຕິບັດທຳ ໃຫ້ໄດ້ເຂົ້າເຖິງທຳທີ່ບໍ່ທັນໄດ້ເຂົ້າເຖິງ ໄດ້ຮູ້ແຈ້ງທຳທີ່ບໍ່ທັນໄດ້ຮູ້ແຈ້ງ ຈົນສາມາດນຳຕົນໃຫ້ພົ້ນທຸກ ໄດ້ມີຄວາມສຸກກາຍສຸກໃຈ. ປາດຖະໜາສິ່ງໜຶ່ງປະການໃດ ຫາກເປັນໄປໂດຍຊອບປະກອບໂດຍທຳ ກໍຂໍໃຫ້ຄວາມຫວັງ ຄວາມປາດຖະໜານັ້ນ ຈົ່ງສຳເລັດທຸກໆປະການໂດຍທົ່ວກັນ ທຸກທ່ານທຸກຄົນເທີ້ນ.